မင်္ဂလာပေါင်းနဲ့ပြည့်စုံကြပါစေ။ကိုယ်စိတ်နှင့်ဖြာကျမ်းမာချမ်းသာကြပါစေ။နမောတတဗကဝေတောအရဟတောသမ္မာသမ္ဗုဒ္ဓတ္တ။နမောတတဗကဝေတောအရဟေတောသမ္မာသမ္ဗုဒ္ဓတ္တ။နမောတတဗကဝေတောအရဟတောသမ္မာသမ္ဗုဒ္ဓတ္တ။ကျမတို့ဘဝခီးဝယ်ရွေးချယ်ရမည်လမ်းဆိုတဲ့ကျေးဇူးတော်ရှင်ဗမာခချုပ်ဆရာတော်ဘုရားကြီးရဲ့ပြဋ္ဌာန်းကျမ်းစာပေါ့နော်ဒုတိယအပိုင်းနေနဲ့အခုကျမတို့ဆက်ပြီးတော့လေ့လာကြပါမယ်။ကျမတို့ပြီးခဲ့တဲ့ဘက်ကအမှန်တရားကိုဆုံးဖြတ်တဲ့အခါမှာအာကိုယုံကြည်လောက်တဲ့အကြောင်းတရားတွေမဟုတ်ဘူးဆိုတော့ဆယ်ချက်ကိုကျမတို့အထည်ပြီးခဲ့ပြီဖြစ်ပါတယ်။ဒါဆိုအဲ့ဒါနဲ့ဆက်တာကိုအခုကျမတို့သိရမယ်ဆိုရင်အောက်မှာလက်တွေ့သိနိုင်သိနိုင်အတိညာဉ်ဆိုတဲ့ခေါင်းစဉ်လေးနဲ့ပြထားတာလေးဆက်ကြည့်မယ်။အဲ့ဒီမှာဆရာဖျားဒီမှာရေးထားတာလေးကိုကျမတို့လေ့လာအောင်နော်။အမှားနဲ့အမှန်နဲ့အမှားကိုဆုံးဖြတ်တဲ့အခါမှာအာကိုယုံကြည်လောက်တဲ့အကြောင်းဆိုတာဘာလဲတဲ့ဒါ question တစ်ခုအနေနဲ့လေ့လာလို့ရနော်ဒါကြောင့်အမှန်နဲ့အမှားကိုဆုံးဖြတ်တဲ့နေရာမှာအာကိုယုံကြည်လောက်တဲ့အကြောင်းဆိုတာကိုယ်တိုင်လက်တွေ့သိနိုင်တဲ့အသိဉာဏ်ပဲဖြစ်တယ်တဲ့အဲ့ဒါလေးကိုဓမ္မမေးဆွေများ line တားထားနော်ကိုယ်တိုင်လက်တွေ့သိနိုင်တဲ့အသိဉာဏ်ပဲဖြစ်တယ်ဆိုပြီးတော့အဲ့ဒီမှာဆရာတော်ဖျားဘာရေးထားလဲဆိုရင်ကိုယ်တိုင်ဟုတ်တာလေပေါ့နော်ဆရာတော်ဘုရားပါဟုတ်တာလေဆိုရင်ကိုယ်တိုင်သိအောင်လို့ကိုယ်တိုင်သိတဲ့အချက်အသေးကြဆုံးမယ်ဆိုဓမ္မမိတ်ဆွေတို့မှတ်စုလေးမှလည်းအဲ့ဒါလေးကိုဓမ္မမိတ်ဆွေများနည်းနည်းလေး underline လေးယူထားနော်ဒါဆိုဓမ္မမိတ်ဆွေတို့ဒါသည် question type အနေနဲ့လည်းမေးလို့ရတာပေါ့နော်အပေါ်ကဆယ်ချက်ကိုပြောပြီးလို့ရှိရင်အမှန်နဲ့အမှားကိုဆုံးဖြတ်တဲ့အချိန်မှာဆုံးဖြတ်ရမယ့်အကြုံလာဖို့အမှန်နဲ့အမှားဆုံးဖြတ်ဖို့ကြုံလာတဲ့အချိန်မှာအာကိုယုံကြည်လောက်တဲ့အကြောင်းကဘာပါလဲလို့ပြောရင်ကျမတို့ကဖြေပေးရမှာကကိုယ်တိုင်လက်တွေ့သိနိုင်တဲ့အသိဉာဏ်ပါအဲ့ဒီအသိဉာဏ်ကိုရအောင်ဆိုတာဘာလို့ရမှာလဲဆိုရင်အဲ့ဒီအချက်လက်တွေကိုတွေ့တဲ့အခါမှာကိုယ်တိုင်သိအောင်လို့အဲ့ဒီကိုယ်တိုင်သိတဲ့ဟာဒီအချက်ကအသေးချာဆုံးပဲဆိုတော့အဲ့ဒါနဲ့ပတ်သက်ပြီးတော့ဓမ္မမိတ်ဆွေတို့ကဒီဘက်ပေးလေးမှာဒါလေးကိုဓမ္မမိတ်ဆွေများရေးထားလိုက်နော်ဒါသူ့ရဲ့ဒီစာမျက်နှာလေးရဲ့ဘေးမှာဒါ question type အနေနဲ့မေးလို့ရတာပေါ့เนาะအမှန်နဲ့အမှန်ဒီမှာတော့ရေးထားတာအမှန်နဲ့အမှန်အတူတူပါပဲเนาะဒါကြောင့်အမှန်နဲ့အမှန်ဆုံးဖြတ်တဲ့အခါမှာအာကိုယုံကြည်ရမည်အကြောင်းเนาะအဲ့ဒါလေးကိုမှတ်ထားလိုက်အဲ့ဒါအဖြေတစ်ခုဖြစ်သွားပြီကျမတို့ဆုံးဖြတ်ဖို့ကြုံလာတဲ့အမှန်လားအမှားလားလို့ဆုံးဖြတ်ချက်ကြုံလာတဲ့အချိန်မှာကျမတို့အပေါ်ကဆယ်ချက်နဲ့ဆယ်ချက်နဲ့ကျမတို့ကဆုံးဖြတ်ပြီးတော့ဒါကိုအမှန်အမှန်လို့ယူလာကြတာတွေရှိလိမ့်မယ်။အဲ့ဒီလိုအမှန်လို့ယူလာကြတာတွေဒီအပြည့်အဝမမှန်နိုင်ဘူးဆိုတဲ့အချက်တွေကကျမတို့ပြီးခဲ့တဲ့အပတ်တွေတုန်းကကိုကျမတို့လေ့လာပြီးပြီပေါ့နော်။ဒါဆိုရင်အဓိကအဖြေကိုပြောပြပါလို့ပြောလို့ရှိရင်ကိုယ်တိုင်လက်တွေ့သိနိုင်တဲ့အသိဉာဏ်သေးသားလေးအဓိကအဖြေပဲ။အဲ့ဒါနဲ့ဒါသိရပါမယ်ဆိုပြီးတော့ဒါလေးကိုကျမတို့ကျွန်တော်လုံးတစ်ခုတွေ့လာမယ်ဒါသည်မှန်နေလားမှားနေသလားအကြောင်းအရာတစ်ခုကြုံလာမယ်ဒါသည်မှန်နေလားမှားနေလားအကြောင်းအရာတစ်ခုခုကြုံလာတဲ့အခါမှာအကောင်းလားအဆိုးလားစသည်ဖြင့်ကျွန်တော်တို့ကဆုံးဖြတ်ဖို့ကြုံလာတဲ့အခါမှာအပေါ်မှာဆယ်ချက်အတိုင်းနေနဲ့သွားပြီးတော့မယူပါနဲ့တဲ့တကယ်တော့လက်တွေ့ကိုယ်အသိဉာဏ်နဲ့ပဲကိုယ်ဆုံးဖြတ်ပါဆိုပြီးတော့ဒီမှာဆရာတော်ဖျားဥပမာဆိုပြီးတော့ဒါလေးဥပမာလေးတစ်ခုပေးလာတယ်အဲ့ဒီမှာကြည့်လို့ရှိရင်ဥပမာလောဘဆိုတဲ့သဘောတရားဒေါသဆိုတဲ့သဘောတရားမောဟဆိုတဲ့သဘောတရားဟာဓမ္မမိတ်ဆွေများလိုင်းတာကြစုเนาะဒါလေးမှာနံပါတ်1အပြစ်ရှိတဲ့အရာလားအပြစ်မရှိတဲ့အရာလားဒါအရင်ဆုံးစဉ်းစားကျမတို့ဘီးဓမ္မမှာဆိုရင်เนาะကုသိုလ်တရားလားအကုသိုလ်တရားလားကုသိုလ်တရားလားပေါ့เนาะဒါကိုကျမတို့ကဒီမှာတော့မြန်မာလိုပြောတဲ့အခါကျတော့เนาะဟိုအပြစ်ရှိတဲ့အရာလားအပြစ်မရှိတဲ့အရာလားဒါကိုပဲဆရာတော်ဖျားကတရားနာပရိသတ်ကိုပြောတဲ့အခါကျတော့မြန်မာလိုပြောမယ်ဆိုတာအဓိကတော့လောကဝေါဟာရနဲ့ပြောမယ်ဆိုရင်အရက်ထဲမှာပြောနေကြတာဆိုငရေကြီးသလားမကြီးငရေမကြီးဘူးလားမေးလာမှာပေါ့နော်အဲ့ဒါဆိုရင်တဲ့
go a go sensa jibo so jamara tao jamara question ane ne kulin la me ache ane ne jamara le la ro me no da jang lobha dhodha moha tabo tiya ri phit la yin apye shi da la apye mishi u la so abhidhamma tin tha de du ri atwet ka ro da pyatana mishi u da apye shi de bo aro apye shi de lo jamara phie la yin pi bi me abhidhamma ma tin ya de du ri da lo sia ro phya di ma pyo ni la no apye shi de tiya la apye mishi de tiya la aya saka ne pyo lo shi yin di lobha dhodha moha ri phit ni bi so lo shi yin ငရဲကြီးလားမကြီးဘူးလားဆိုတော့လောကမှာတော့ပြောကြတာအပြည့်ရှိလားပြည့်ရှိလားလို့မပြောကြအောင်များသောအားဖြင့်ပြောနေကြတာငရဲကြီးလားမကြီးဘူးလားဆိုရဲစကလုံးနဲ့တုံးကြတယ်ဘိဓမ္မာတင်ထားတဲ့အခါကျတော့ငရဲကြီးလားမကြီးဘူးလားဆိုတော့တကယ်တမ်းပြောရင်မကောင်းတဲ့မှန်တမ်းများသည်ငရဲတခုတည်းကိုပေးတာမှမဟုတ်တာငရဲတရိစံပြိတာသူတကယ်တွေကိုဖြစ်စေတာပဲဆိုတော့ငရဲကြီးလားမကြီးလားဆိုတော့အရဲစကားအနေနဲ့ပြောကြတာဒါကြောင
say ye tari. May ye jida, majida. A bishida, mashida. Go by yenna so yam, sorry. Panet dine dam, lady, Talia, Migon said lie. As when Zerobia says, Biobiari. Tinshada to coop your biame, so we're up a mass, so we're a yenzo. Toda ye, chillabo, new biari, a trick. Mammy, she roa, up a mamma, let they will lay sap point beetle. No, let they will lay point beetle. Go say ten, nalona rema. Toda sura, willara net, the biain net, swallow. Mammy, she rema, toda swallow, highlight the little tala beetle. Number dillo sat at her, and my toda ye. Toda chillabo, serro, biaro me. Bilo she, tataragani, net, get pissing, serro, biaro, biame. Rajamaru Birma, they need to reach out. A little perma, not to mammy swimmer. Then be that to reach out, a little perma. That you lute a mamma hole, go then hurry, Birman, and send Zame. Birma, but then Bude, Luri, Dre, Serapia, Shimpia, Nira, Lulet, the Pobawami. A real cheddy rob bound, Jamaru Lila made a Serapia, don't that be any day. A real time, Jamaru Birma, then an age, Jamara, do a dwelly like Madwamesu, that you dejai just am Luro, not a little DM, the junk. Now, number two, Lupiomi, Balules or Toda, Serapia, Sashimbia. Now, being Oma Bari Bamnesu in Loba Pita, Biobiali, me, Moa Pita, Biobiame, be it. Gonian Nego, don't the Dow, Guago, sensible, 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 in Serapia, Tadagabiani. A Rogona Lunare Mare, Toda Zura, Winlara Nete, Biane, Line Dame, Saint Nello, Agent Moody, Lelu Sonshon Duarte. Eda ha, toda ye, a pibezo, dali o young chela, and toda ye, a pigu, biobia, lu, me ye, say no long age and moody, little song shong dore, so I lit a cupio lu ya boy. Now let me know, now the check. Means only chela. Being, like I said, dame. Being go dingy need it, sick a lip, yes, see, doa be, pull on it, say dee, people lada ha, toda ye, sojo bed, so rima. Toda ye sojo li o yang che biro le de guin pei lai me so lo hala toda ne bade la yin toda di a pi shi de la so re me gong li gu a jins jo hala taraga dia biro pisin li ne biyo ba so re question miu me yin ta li pi yu me toda pi la yin a pi shi de la lu biyo yin toda ye a pi gu lo yin do shin a jins jo biyo biya ba lu biyo yin Say no long age and moody, let loose song song doa chin tea, toda ye a pipi party, ta yelu yabby. Now the chip. Toda ye sojo, biobia valu, bio ye. Bingo ding ye need a sickleep, yes, see doa beetle. Eri neyama ba asa to pilara le so ye. Pulaune sickleep sa to pilara, toda ye. A chin zone di da ye, sojo pi party, so let de go in pay la ye, dali be doa. Now let me know. เอองะเยยောက်ดะลาไม่ยောက်ดะลางะเยจีดะลาไม่จีดะลาบ่อเยจีซองะเยซื่อรานองบัวมาตั๋วมาซื่อรอลอลอเซนองเตบี้มาตั๋วมาขณะเพลไล่เล็ดตุ่ยมาบะลูชีนี่ตะเล้ซะลิวดาเสียรอบอกเรจองดาผัดอยู่เมผัดทานองบัวงะเยยောက်ดะไม่ยောက်ดะอะตาทาโดดะหากาวลาไม่กาวลาซื่อราอะคูบัวมาเวจีลุยะบาเตเด้ซออะรีคูบัวมาจีลุยะเด้ซะลิวไลน์ดาทาไล่บ่เนาะเกดาซื่อเสร็จจีเมไอ้มาเสียรอพะยะ အပြစ်နဲ့ဆိုးကျိုးတာရကပြရုံအဲ့တော့ကျမတို့စက်ကြည့်ဒေါသဖြစ်လာတဲ့အချိန်မှာတဲ့ဒေါသကအဲ့တော့ဒေါသကဆိုတာလေးကိုအယောင်လေးချဲ့ပြီးတော့ဒေါသဖြစ်လာတဲ့အချိန်ဆိုတာသိယုံလေးပဲဒေါသကဆိုပြီးတော့ဒေါသဖြစ်လာပြီဆိုရင်ဒေါသကျမတို့စိတ်ထဲမှာအမြဲတမ်းဖြစ်နေတာမှမဟုတ်တာနော်ဒေါသဖြစ်လာပြီဆိုရာနဲ့ဒေါသဘယ်လိုမျိုး
အပြစ်တွေကိုပေးတယ်လေဆိုတာဓမ္မမိတ်ဆွေတို့ဆိုအဲ့ဒီဟာလေးကိုလေးလာတဲ့အခါမှာလဲကျမတို့ဘယ်လိုလေးတွေးလဲဆိုရင်ဒါတွေကဆရာတော်ဖျားပြောတာတော့အခုကျမတို့တေးသေးချာချာလေးလာမှာပေါ့နော်အဲ့တော့ကျမဓမ္မမိတ်ဆွေတို့ကအချက်ကလေးနဲ့မှတ်ကြမယ်ဆိုရင်ကျမတို့ကအဘိဓမ္မာသင်ထားတဲ့သူတွေအတွက်ကိုစဉ်းစားရင်ဒေါသဆိုတာအကုသိုလ်လေဟုတ်တယ်နော်အဲ့တော့အကုသိုလ်ဆိုရယ် definition ကိုကျမတို့အရင်ဆုံးစဉ်းစားစာတစ်ခုကိုတက်တော့မှာเนาะစာတစ်ခုအခုလေ့လာတော့မှာဆိုတဲ့အတွက်ကြောင့်အတိတ်ကြီးကိုဒီတိုင်းလိုက်ဖတ်နေရင်ဒါဆရာတော်ဖျားဟောတရားလीဟောတရားဖြစ်တဲ့အတွက်ကြောင့်တကယ်ဖြစ်စဉ်သဘာဝတွေကိုနှုတ်နဲ့သူဟောသွားမှာဆရာတော်ဖျားဟောသွားပြဟောပြသွားမှာဒါမဲ့ကျမတို့ကမူရင်းလေးကိုကျမတို့ကမှတ်ထားမှာเนาะဓမ္မမိတ်ဆွေတို့အခုကျမတို့အခုရှင်းပြနေတယ်ဆိုရင်လည်းကျမတို့ကလည်းသိထားပြီးသားကိုကိုယ်စကားနဲ့ကိုပြောနေမှာလीဆရာတော်ဖျားကလည်းတရားနာပရိသတ်အခြေအနေကိုကြည့်ပြီးတော့ဒါဟောပြနေမှာပဲ။ပရိသတ်ကအဘိဓမ္မာသင်မိသားသူတွေကြီးပဲဆိုရင်တော့ပုံစံတစ်မျိုးဖြစ်နေတယ်။ဘိဓမ္မာမသင်ရသေးတဲ့သူဆိုရင်လည်းနားလည်အောင်ပြောပြမယ်ဆိုတာဟောနည်းလဲပါမှာပေါ့နော်။အဲ့တော့ကျမတို့ကအရင်ဆုံးကိုကဒါကိုတက်တော့မယ်။ခုဒါကျမတို့ကမှတ်ရမှာပေါ့။မှတ်ရမှာဆိုတဲ့အခါမှာစဉ်းစားကြည့်အကုသိုလ်။အကုသိုလ်ဆိုတာ definition ကျမတို့သုံးခုချက်ထားတယ်။အကုသိုလ်ဆိုဒီကနံပါတ်1မကောင်းတဲ့သဘော။နံပါတ်2အပြစ်ရှိတဲ့သဘော။နံပါတ်3မကောင်းတဲ့အကျိုးကိုပေးတတ်သောအကြောင်းသဘောဒါလေးမှတ်ထားရင်ဓမ္မမိတ်ဆွေတို့အဲ့ဒီမှာအကုသိုလ်ဆိုတာမကောင်းတဲ့သဘောဆိုတာလေးမှတ်ထားရင်ဒေါသသည်အကုသိုလ်သာဆိုရင်မကောင်းဘူးလေဒါကြောင့်ဆရာတော်ဘုရားကုနာ question မှာဒေါသဖြစ်လာရင်ကောင်းသလားဆိုရယ်မေးခွန်းကောင်းသလားမကောင်းသလားဆိုကျွန်တော်ကမကောင်းတာကိုဘလို့မကောင်းတယ်လဲဆိုတာရှင်းပြရအောင်ဆရာတော်ဘုရားရှင်းပြမှာနံပါတ်1ဒေါသဖြစ်လာရင်အပြစ်ရှိသလားအပြစ်ရှိရင်ဒေါသသည်အကုသိုလ်ပဲအဲ့တော့ဘလို့အပြစ်တွေရှိတယ်လဲဆက်ပြောမယ်နောက်တစ်ချက်ဒေါသဖြစ်လာရင်ဒေါသသည်အကုသိုလ်သာဆိုရင်မကောင်းတဲ့အကျိုးကိုပေးမှာပဲဒါကြောင့်ခုန definition မှာခုနအပေါ်မှာကျမတို့ခုနလုံရင်းအနေနဲ့ပြောရင်စိတ်ထဲမှာဒေါသဝင်လာရင်တဲ့ဒေါသရဲ့သဘာဝအနည်းဆုံးတော့အပြစ်ကိုပြောပါဆိုရင်ခုနကမလေးစိတ်ရင်းချမ်းမှုတွေလက်လွတ်ဆုံးရှုံးသွားတယ်ဒါဒေါသရဲ့အပြစ်ဖဲတဲ့အပြစ်ဆိုတဲ့အတွက်ကြောင့်ဒီအပြစ်ကလေးကိုကျမတို့ကမှတ်ထားရင်အကုသိုလ်လို့ပြောနေတာလေအပြစ်ဖြစ်တဲ့တရားဒီကောင်းလားမကောင်းလားအပြစ်ဖြစ်တာဒီမကောင်းဒါဆိုရင်မကောင်းလားမကောင်းလားဆိုရင်ဖြေရတော့မှာပေါ့ပြီးရင်ဒေါသဒီဖြစ်လာရင်ဘယ်လိုဆိုးကျိုးပေးတယ်လဲဆိုဒီမှာဒေါသရဲ့အပြစ်ရဲ့ဒေါသရဲ့ဆိုးကျိုးရဲ့လို့ပြောထားရင်ဒါဒီဓမ္မမိတ်ဆွေများဒီဟာဒီအကုသိုလ်ဆိုတာသိနေရမယ်အဲ့ဒါကကျမတို့ကဘယ်လိုသိနေတာလဲကိုကျမတို့သိနေတဲ့အသည့်ဒီကိုယ်ပိုင်သိတာလားဆိုရင်ကိုမှဖြစ်နေတာ ਨੇ apply မလုပ်ထားရင်ကိုယ်တိုင်မသိနေဘူးကိုကျမတို့ကဒေါသဒီကုသိုလ်လားအကုသိုလ်လားဆိုတာကျမတို့ကလွယ်လွယ်ပြောနေတယ်အကုသိုလ်ဆိုတာဘာလဲမကောင်းတဲ့သဘောအပြစ်ရှိတဲ့သဘောမကောင်းတဲ့အကျိုးကိုပြည့်တတ်တယ်ဆိုတာကျမတို့ကကိုယ်ပိုင်သိနေတာလားမသိဘဲနဲ့ဘာပြောလဲဆိုကြက်ထားတဲ့သင်ထားတဲ့စာနဲ့ပြောနေတာဟုတ်သလားဟုတ်လားကျမတို့ကြက်ထားတဲ့သင်ထားတဲ့စာဒီဘယ်ဟာဘာကိုမှတ်တမ်းတင်ထားတာလဲဆိုဖခင်ရှင်ဟောထားတဲ့အဘိဓမ္မာတရားကိုမှတ်တမ်းတင်ထားတာဟုတ်တလားတေချာစစ်စင်စားဖခင်ရှင်ဟောထားတဲ့အဘိဓမ္မာတရားတွေကိုဘိဓမ္မာခုနှစ်ကျမ်းကိုအကျဉ်းချုပ်ထားတဲ့ဘိဓမ္မထသင်္ဃဟဆိုတဲ့အရှင်လူရုဒ္ဓရေးထားတဲ့ကျမ်းစာအရာကျမတို့ပြောနေတာဟုတ်ပြီနော်သို့တော်ဒီကျမ်းစာကိုဟောတဲ့ပုဂ္ဂိုလ်ကတခြားပုဂ္ဂိုလ်မဟုတ်ဖခင်ရှင်ဟောတာမှန်တယ်များသည်မားเสียအကြောင်းမရှိဘူးဓမ္မမိတ်ဆွေများသို့တော်လေဒိညာဘာဖြစ်ရမလဲဆိုရင်ကျမတို့ဓမ္မမိတ်ဆွေတို့ဒီအရှင်တို့ရုတ်တာကနေတဆင့်ထဆင့်ပြီးတော့ရေးလာကြအောင်မယ်ဟာဒီကျမတို့ဖတ်တာတွေပါလာမယ်ဆိုရင်အဲ့ဒီစာတွေထဲမှာမိမိရဲ့ autonomy တွေပါလာနိုင်သေးတယ်အဲ့ဒါတွေကိုပဲကြည့်ပြီးတော့မှန်တယ်လို့မယူနေနဲ့အောင်ဆိုတဲ့စကားပါထားတယ်လေအဲ့တော့မူရင်းဟောရတဲ့ဖျားရှင်ကတော့မားเสียအကြောင်းမရှိဘူးဒါပေမဲ့လေကျမတို့ကဘာလုပ်ရမလဲဆိုရင်ကိုမဒီသဘောလေးကိုဖះရှင်ဟောထားပြီဆိုရင်အဲ့ဒီသဘောလေးဒီစာထဲမှာပဲရှိတဲ့သဘောလားကိုရောမဖြစ်နိုင်ဘူးလားစဉ်ဆက်စဉ်းစားရင်ကိုမဖြစ်နေတာပဲဖြစ်လာရင်အဲ့ဒါဒီဟုတ်မဟုတ်ဆိုတာ apply လုပ်ခိုင်းနေတာဒါပဲအမှန်ဆုံးသောအရာဒီကိုမဖြစ်လာရင်ဓမ္မမိတ်ဆွေများအဲ့ဒါနဲ့စမ်းစစ်လိုက်ရင်နံပါတ်1ဒေါသဖြစ်တာကောင်းသလားမကောင်းဘူးလားစဉ်းစားမှာပေါ့နံပါတ်2ဖြစ်လာရင်အပြစ်ရှိမှလားအပြစ်မရှိဘူးလားနံပါတ်1စဉ်းစားမှာပေါ့နံပါတ်3ကောင်းကျိုးပေးမှလားမကောင်းကျိုးပေးမှလားနံပါတ်3စဉ်းစားအဲ့ဒီမှာမှကိုယ်ပိုင်ကိုဖြစ်တဲ့ဖြစ်စဉ်နေနဲ့ကြည့်မယ်ကိုမှဖြစ်တာကိုလည်းကြည့်မယ်သူများဖြစ်တာကိုလည်းကြည့်မယ်ဒါပေမဲ့သူများဖြစ်တာကိုကြည့်တာတဲ့ကိုယ်တိုင်ဖြစ်တဲ့အခါပိုထင်ရှားတယ်
ถ้าอย่างกูไปอดีตยันรู้สึกจะกระลงตรงนั้นเลยด้วยโดดตาพิลาเองนั่นเป็นที่กลางลำกลางล่ะกูพากูเส้นซะนั่นเป็นเนี่ยเป็นลูกอดีตพิลาอย่างนั้นเลยอดีตสิมาล่ะอดีตไม่ใช่เวลาเส้นซะนั่นเป็นตัวกลางจูบีมาล่ะสูจูบีมาล่ะสูอ่ะพอมาเสียรูปยาลุยไปเลยนั่นเช็คกูไปเบียวทาร์เลยโดดตาพิลาเองเนี่ย ก็ยังใช่ในโรงเรียนแบบพิลาเลยส่วนเอเจนต์มูลีเลือดลุ่มส่งตัวเทอะไรรู้เอเจนต์นี่เลยสิ่งเลี้ยดอดาเวลาร้านเนี่ยสิ่งอะไรมาเลยบีร์มาเต็มทั้งอัปลายโรงเรียนดอดาสูสูเชอร์มันมีเนี่ยลีดอดามาแต่ดอดาเนี่ยจ้าดอดาสิจาราเวลีแต่ดอดาพี่เองเลยเอเจนต์เนี่ยสิ่งเลี้ยดเลือดลุ่มตัวร้าเวจ้าดอดาพี่เนี่ยเรื่องตัวเลยคุณน่าเอเจนต์นี่ร้านเลี้ยเปียกส่งตัวร้าเว อ่ะดอดาเอ็ปเปียเพสุเรียอะไรตัวบริยาเอเจนต์นี่ร้านเลี้ยเปียกส่งตัวบีสุเรียกลางลำกลางล่ะลูกลูกกลางออกมาเลยเข้าใจละเอาน่าสุดมากลางเองแบบพี่โดมเลยอ่ะพี่สี่เรียลูกเวทแต่ไม่เป็นเลยน้องเด็กจะกับโยยดอดาดีกลางจูบีลำกลางจูบีล่ะสุดน้องเตบีมาเงยจีดลามจีดลาขนาดเพลละเงยจามลามจีดลาขนาดเพลละเลดูมา เป็นกูตีเงินในเรื่องสิ่งเลี้ยบเสียตัวบีโร่เลยอะไรเนี่ยมาปูเหล่านี้สิสาธุเวลาเราดอดาบีเลยสู้จูบเลยทารินเนี่ยเจ้าจินซงพิจารณาเลยสุกูด่าเสพผดอมเอร่าเนาะดอดาเอ๋กลางลำกลางล่างสุราอุเซอร์พิยาพิบยามเอร่าพิบยาเราดอดาเซอร์พิยาฮอบพิบยานีดาเบลุเอ็งมันต้องไม่เจนเนี่ยกูเล็บพิพูดาเบดอดาเซนีเรตยามาหมดแล้วเนาะจมารุพิพูดเองมาละ น้องเออเออเนี่ยไล่ไปรถตรงแต่จีเมรถตรงแต่เด็กขาใจเลยที่ได้มาเลี้ยลาเวเนี่ยจมารถดูกูน่าเฟ็กซ์เลี้ยวเส้นสามเอสรอกูจมารถทำไมสื่อรู้กูทารีวพิบพิบพิบพิจารณาเนาะท่านเจ้าที่นี่มาที่นี่ทารีเนี่ยกูจมารถสาวสาวด้วยไปใส่ใจพันนี่แหละสาวลูกสาวเนี่ยมาเดินที่น่ารักสาวบ่เนาะ เราดาลีอยู่ที่เด็กค่ะเซอร์พิยาบลูมิอาโฮทาเดเล่ดาวกุลีลาเม่ลีลาเรียกค่ะมาซาดอโวเลียวมีอังจีบิโรกูพิจารณ์ในไลเซนซ์ปีที่เช็ดอยู่จมารุบลูมาจามเลยมาดาบิโอเมนอ่ะมันนี่ลีรีบิโอจามเกอเราจีเอาหนึ่งแบบเราที่มาจีโดดาพิลลาร์เอชีมาโดดากาสเลดเดกุนพุนยาสุเนาะโดดากานั่นแบบเดลุดเดเม่ไลน์ดามเม่ นั่นลงดาโกปูลองเทเซอร์พิยาซาบิโอเลยโดดาพี่นั่นลงดาปูลองเทปีนี้เนลิชาตาอายาโกเมจิมันนัตตาลีพิลลาเทยินสังลีพิมเนี่ยนั่นเป็นเนี่ยอัตวีดุยกาเลยยันไซเนอัตวีมิวรีดุยลาเทฮอบิโน อ่ะทุเรียเลยพิลาเลยพิลูกชิมยินสองเลยพิมเอนั่นเป็นลีนั่นเป็นโตโตดาพิลาลูกชิมถ้าทะเลนั่นเป็นโตไลน์จามเอเปียวชวนเดมยันนาเปียสีตัวเดเสด็จยินทันลาลูกชิมจะกูลงอัตตาเสด็จตรงลาเดอะไรที่เราเล่นนี่ล่ะยินทันลาเอง แต่มันอยู่ๆเราไปสวยเนี่ยหน้าเปียตัววิบเปียงสวยนี่ร้านนี้เปียสีตัวเรศุโรแต่ดอดาสุเลขัดแทนแทนเพี้ยนลามาบ่เนาะเข้าใจละเอจ้าดอดาสุเลงูไม่แม่เพี้ยนลามาบ่ไม่เนี่ยมาบ่เนี่ยหน้าเลยปีนั้นเป็นลีแต่สักกับเปียวบีสวยลูกชิ้นเลยเลยเจน่าเรศกะลงด้วยไม่ช่วยพูดเดไม่จ้าวเองไม่น่าด่าสักการ์มิวรีไปช่วยลาเด ไอ้ดิลูสการ์มิวรีเปียวเยลลาเดสามารถเก็บเงินเอาอะไรที่เดซี่ไปยิ้มเลยน้องกูน่าเล่นตลุยชีโรมาปะนั่นแหละดูเฟซอยู่บ้านทำไมปีนี้ยินสัมผัสนั่นเป็นงาลูกเดลูกดุยกาเล่ยาลีทูกูอดเวนนี่นามะลูกดุยตุนยาอดเวนนี่นามะลูกดุยลูกลาเดเลดเดกุนไปลาเฮ่เอราเดดี ทำไมไม่สวยเนี่ยอาจูรีลาอาจารย์พิลลุนีดาล่ะอะไรลูกจีอาคุณพี่เอาเพชรเพชรพลายดาดิงาเจสิเลยอาจูรีลาอาจารย์พิลลุนีดาล่ะเส้นสัจจีอาจูรีมาไม่好对了ดอดาเป้ไม่อาจูรีไม่好
ဒေါသရဲ့ကောင်းနေလားမကောင်းနေလားအပြစ်ရှိနေလားမရှိနေလားဆိုတဲ့အကြောင်းသဘောကိုပြောနေတာဘာလို့လဲဆိုတော့ခုနဖက်စ်၃ခုမမေ့နဲ့ဒေါသဆိုဒီအကုသို့ဆိုဒီမှာနံပါတ်၁မကောင်းတဲ့သဘောနံပါတ်၂အပြစ်ရှိတဲ့သဘောနံပါတ်၃မကောင်းတဲ့အကျိုးကိုပေးတတ်သောအကြောင်းသဘောဆိုရင်အခုဖတ်နေတဲ့ဟာဒီတင်းနဲ့နှစ်ဒီအကြောင်းမျိုးပြောနေတာ မကောင်းတဲ့သဘောအပြစ်ရှိတဲ့သဘောဒီအကြောင်းမကောင်းတဲ့အကျိုးကိုပေးတာကအကျိုးဟုတ်တယ်လားဟုတ်ပြီနော်အဲ့ဒီဟာလေးနဲ့ခုမှတ်မယ်ဆိုအခုဖတ်နေတဲ့ဒီမှာဆရာတော်ဘုရားဟောထားတဲ့အကြံမှာဒေါသဖြစ်လာတဲ့အချိန်မှာဒေါသကဆိုပြီးတော့အဲ့ဒီမှာငါးချက်တိမကောင်းတာတွေပြောပြနေတာအပြစ်ရှိနေပုံတွေပြောပြနေတာသူကနေစပြီးတော့မကောင်းကျိုးပေးတာမပါသေးတဲ့အတွက်ဒါဒေါသရဲ့ မကောင်းဘုံအပြစ်ရှိဘုံအကြောင်းမျိုးပြနေတယ်လို့မှတ်လိုက်လွှဲပြီးပေါ့နားလဲပြီလားအဲ့တော့ဓမ္မမိတ်ဆွေတို့ကဒီဟာလေးကိုဓမ္မမိတ်ဆွေတို့မှတ်မယ်ဒါဆိုဒီဘေးနားမှာဘာရေးမလဲဆိုရင်တနေ့၃လရဲ့ဘေးမှာတနေ့၃လငါးဆိုလက်သေးခွင့်နဲ့ဘေးမှာအပြစ်လို့ရေးထားလိုက်ပေါ့အပြစ်ဒေါသရဲ့အပြစ်ခုနဆရာတော်ဘုရားအပေါ်မှာအတူဆုံးအကျဉ်းဆုံးအပြစ်လေးရတစ်ချက်ပဲပြထားတာအခုဒီမှာဒေ
อะไรเล่นเนี่ยเล่นไม่ท่าเนาะกูน่าเอาสารีอยู่เนี่ยเล่นเปลี่ยนไปรู้ว่ากูไม่ท่าจ้าเนาะกูเบี้ยวนี่ด่ากูดูสุดเลยตบหัวเลยจะมารู้ว่ากูเป็นเนี่ยมาอยู่ท่าอาจจะถ้าจะมารู้ว่าเสียรพี่ที่สิ่งเนี่ยเฟกซ์อยู่จะมารู้ว่าแม่มาแม่เด็กข้าใจแม่มีบุตรอะไรเนี่ยแม่มาสู้อากูดูยี่เทฟเนชั่นเลยอยู่ว่า อากูดูสุดที่มานับเด็กมาเก่าเนี่ยทบสับเพื่อสั่งลูกพาร์ลี่มาเก่าดูทบนับหนึ่งเอพีซีเด็ดทบนับสองมาเก่าดูจูกูปิดเด็ดทบ เจ้าตัวเออมาเก่าเนี่ยตัวเอพีซีเด็ดตัวดาดีเจ้าอันนี้เนี่ยพี่นี่ละพี่มาเก่าเนี่ยจูบปีเด็ดเด็ดเจ้าตัวสุดเลยเจ้าตัวมาเก่าจูบบ้ามาเก่าจูรี เป็นมาเลสราลิวกูน่าเสียรพี่เบียวเลยมาเก่าจูเนี่ยโซจูเนี่ยจูจูเว็บบอกรอเจ้าเนี่ยเบียวเองมาเก่าอพยพสิเดสราลีเนี่ยจูจูเว็บบอกแต่เจ้าเนี่ยเบียวเองมาเก่าเนี่ยเจ้าอพยพสิเดเจ้าบอกอพยพสิเดทบมาเก่าเนี่ยทบอพยพสิเดทบปีมาเก่าเนี่ยจูเป็นเด็ดเจ้าทบเรามาทอดาวเทียมาล่าสุดสังเกตเบียวเองกูดูสุดเลยที่ใจดวงมาบอกกูดูจ้ารอเก่าเนี่ยทบ อภิเกอภิมิชีเรตบอภิเกเนตบอเก้าเนี่ยจูบีเจตอเจ้าตบอทารีลาตัวเองปีนี้บอตบอเบาเดนอ่ะสาพันนิยูดาตคาร์เรปีเทไลดาดว่าไม่ใช่ไหมจะมารู้สาพันเอลูพัดเกิดาสูรุษีโทดากาปีเรอภิเกกูเปลี่ยนเบียวมาสูรุษีเป็นเนเชลเลลูจิลาเองนั่นเป็นที่โทดากันนี่โทดาพี่นี่โทดากันนี่ปีเรอภิเกกูเบียวมาสูนั่นเป็นที่นั่นลงน้าอบูเร่ อายาเอาไม่เจ็บไม่เน็บเชื่อลาเทเร่นั่นเป็นนี่อัดวิริยาเย็นใจเนี่ยอัดวิริยาเชื่อลาเทเร่นั่นเป็นตัวเบี้ยวสุดเนี่ยมีหน้าเดียสีดวาร์เร่ที่ดีกรีอาเย็นเท่าไหร่ถ้าโกลงตาเร่เสสเสสเสตตรงมาเร่นั่นเป็นลีภาษาเก่าเบี้ยวเร่สกาเร่สกาสุราเร่เจน่าสกาเร่มาช่วยโจเวนเนี่ยมันจะห่วยมันน่าด่าสกาเร่ช่วยลาเร่เบี้ยวเร่ลาเทนั่นเป็นงาเราเด็กเราดีกาเล่ก็จะนี่นามะเราเด็กตุรมาด้วยนี่นามะเราเด็กเราลาเร่สุดที่งาจะกูเ
ดอดะมูเซยเนี่ยตွဲตัวมาဟုတ်လားดอดะเซยတိတ်ချဲလဲလိုက်ရင်စိတ်ကဘာဖြစ်သွားလဲดอดะมูเซยဖြစ်လာတယ်အဲ့ဒီดอดะมูเซยတို့ဒီဘယ်မှာမှီတယ်လဲဟာရီယဝတ္ထုမှီတာပေါ့စဉ်းစားကြည့်တာဟာရီယဝတ္ထုမှီတာလေ
อะไรส่วนโดดามีขันโดดมุสเซมีขันอะไรอะไรฮาริอาวิทูสุเรล่ะที่นั่นลงมาอีมาชินีเรฮาริอาวิทูสุเรนั่นลงด้วยเลยอะบาปิดตัวมันเลยส่วนปูหลังว่ามาบ่จะมาเราเส้นสายเข้าใจละปูหลังลายอยู่ในมะกาเบเนไอโดดาเอตบัวโดดาสุดีมาโดดาเอ definition เจ็ดเดลีโดดาสุดีมาแค่เท่านี้ตบัวจันเจนเนี่ยตบัวไม่จีเน่เดตบัวเข้าใจละจะพูดละลูก Megumi, Loba Sura Lugine, the word Demeter, the word, Doda Jaro, Ketane, Gendene, Majiman Napide, Dreza, Diao Serapia Sebura, Nalong Daga, Pulangnes, or Hadia with you, New Nirali. Be in Papilami. A young Majiman Napilla, Doda, the bold Bionira, Mobula. Be lying Babile. A rete, Mabe, Doda, a duia, bad duile, Menogan, duibo. ด้วยล่ะเรื่อยๆด้วยล่ะเรื่อยๆสัตว์ตีสิจินาเรียบสิสิจินเนี่ยเข้าใจละแต่ชินเนี่ยเพี้ยชินเนี่ยเท้าเบี้ยวนี่ละนั่นที่เชื่อกันเสียจีไล่โดดาดยาวเนี่ยบาดเจ็บเลยเบี้ยวชินเนี่ยมีหน้าเบี้ยสีตัวเลยเลยส่วนอันนั้นเสียจังพี่เดเสียจะใช้อยู่ไม่บุญละโดดมือเสียจังพี่ละเลยเสียจะใช้อยู่จังเบี้ยวนี่ละไม่บุญละอ่ะเช่าก็รู้มาเลยมาเลยเข้าใจละเราบาดเจ็บตัวมันเลยเบี้ยวชินเนี่ยมีหน้าเบี้ยสีละไหมถ้าเสียจังพี่เดเส
ဒီကြောင့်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 ဒီကြောင့
ဉ္စွာလဲစိတ်တဆယုတ်ပဲမဟုတ်ဘူးလားဟုတ်လားလို့ဝစီဝိညာဉ်ယုတ်ပြီးရင်ကာယဝိညာဉ်ယုတ်ကာယကံကြောင့်ဆရာတော်ဆက်ပြောမှာပါဒါကြောင့်ဝစီကံထွက်လာမဲ့စကားကဘာဖြစ်လာမလဲမကြောင်းဝိမနာတာစကားတွေဖြစ်လာမယ်ပြောလဲပြောရဲလာမယ်ဟောကာယဝိညာဉ်ယုတ်ကာယကံကိုဆက်သွားရင်ဘာဖြစ်လဲမလုံရဲတာသူတပါးရောမိမိရောအတွက်ရောအကျိုးပြည့်တဲ့အလုပ်တွေလုပ်လာတယ်ဆိုကျွန်မလို့မှတ်လိုက်တာဆိုပြီးသွားပြီငါးချက်ကပြည့်သွားပြီသဘောပေါက်သလားအဲ့တော့ကျွန်မဒီမှာဓမ္မမိတ်ဆွေတို့ကူးခြင်းကူးရအောင်ဆိုပြီးတော့ဓာလေးရေးပေးထားတယ်ဒီမှာဓာလေးဘေးနားလေးမှာရေးပါဒေါသအမိတာဘာကိုမှီးတယ်လဲဟာတရားဝိထုကိုမှီးတယ်ဒါဆာဆာဆိုအဲ့လိုဖားတာဟိုဣတိမရွေးကြီးလိုက်ပြီးတော့မကြက်တော့လေဓမ္မမိတ်ဆွေများဒါကြောင့်ခုနစာပိတ်ကလေးပေးမှာရေးပါဟိုစာဘေးစာတေးတေးလေးတွေဖြစ်နေမယ်ဆိုလားစာတေးတေးလေးဖြစ်နေမယ်ဆိုရင်ရေးလို့မရစာရွက်နဲ့ရေးတော့ဓမ္မမိတ်ဆွေများစာရွက်နဲ့ရေးရေးပြီးလို့ရှိရင်ပြန်ပြီးတော့ထည့်ထားဒေါသမှီတာဟရိယဝိထုကိုမှီတာအဘိဓမ္မာသင်္မီနာသူတွေအတွက် apply ဟရိယဝိထုကိုမှီတယ်အဲ့ဒါဆိုရင်အဲ့ဒီဟရိယဝိထုကိုဆရာတော်ဘုရားပြောခြင်းတော့နံပါတ်1နှလုံးသားပူလောင်နေ sex ဆိုအဲ့လိုမှတ်ရတယ်လေနံပါတ်2အရာရာကိုမကျေနပ်မှုဖြစ်ပေါ်လာတယ်ဟောဒါဆိုရင်ပြီးရင်ဒေါသကြောင့်မနောကံကိုဆရာတော်ဘုရားရေးနေတယ်။ကျွန်မကတကယ်တော့ဒါဓမ္မမိတ်ဆွေတို့သိရ။ကျွန်မဆိုအဲ့ဒါပြောလိုက်မနောကံကိုစဉ်းစားမယ်ဆိုရင်မနောကံအနေနဲ့ဘာဖြစ်တယ်လဲ။ရိုင်းဆိုင်တဲ့အတွေးတွေဖြစ်လာမယ်။နံပါတ်3ပြီးရင်ဒေါသမှုဒေါသနေဒေါသမှုစိတ်ကနေပြီးတော့စိတ်တဆယုတ်တွေဖြစ်တာသူရေးတော့မှာပေါ့။နော်ဘိဓမ္မာသင်ထားတဲ့သူတွေဆိုလို့ရှိရင်ဒေါသသည်စိတ်ထဲမှာဘာဖြစ်လဲပရိယုဌာဏကိလေသာဆိုရင်မနောကံဖြစ်လာတာပြောမှာပေါ့ပြီးရင်နံပါတ်3နေနဲ့နံပါတ်4နေနဲ့အဲ့ဒီရိုင်းဆိုင်တဲ့အတွေးကနေပြီးတော့စိတ်ဒဇယုတ်ကိုဆရာတော်ဘုရားဆက်ပြောသွားတယ်စိတ်ဒဇယုတ်ဖြစ်တာတော်ပြီအဲ့တော့စိတ်ဒဇယုတ်အနေနဲ့ဘာဖြစ်လာလဲအဲ့ဒီမှာမှတောင်းကျမတို့ကနံပါတ်ကကျမတို့စိတ်ဒဇယုတ်ဖြစ်ပုံကျမကငန်းတက်လိုက်တာဒါကိုကိုယ့်ကကိုယ်ကုနာအချက်နဲ့သာတက်မယ်ဆိုလို့ရှိရင်ဒါဒီနံပါတ်4ဖြစ်သွားပြီပေါ့လေနော်ဒါနံပါတ်4ဖြစ်သွားမယ်ဒါနံပါတ်5ဒါနံပါတ်5တော့မယူပါဘူးလေဒါနံပါတ်5လည်းယူလိုက်လေရတာပဲနံပါတ်5ဒါကုနာတော့4နဲ့5ကိုမယူတော့ပဲ4ပဲယူထားတယ်ပြီးရင်နံပါတ်6ဒါဒီထိကဟာလာစိတ်တစားယုတ်အနေနဲ့သွားတယ်ကဲအဲ့ဒါဆိုရင်ဘာဖြစ်လဲပြုံးရွှင်တဲ့မျက်နှာပျက်စီးလာတယ်အဲပြင်းထန်လာလို့ရှိရင်ဒီကိုယ်လုံးအသားတွေဆက်ဆက်တုံးလာတယ်အဲပြီးလို့ရှိရင်ဒါဝစီကံကိုပြောနေတာဝစီကံဖြစ်တဲ့အတွက်ကြောင့်ကျင်နာတဲ့စကားတွေမထွက်တော့ဘူးမကြဝဲမနာတာစကားတွေထွက်လာတယ်ပြောရဲလာတယ်ပြီးရင်နံပါတ်ခုနနံပါတ်တကယ်တော့ဒီနံပါတ်တရားခုကျွန်မဒီမှာခဏန်းနေယူလိုက်လို့နော်အဲ့ဒါလေးကိုဒီလိုပဲယူလိုက်ကြပါမယ်နံပါတ်4ပေါ့နော်စင်တူလေးဖြစ်သွားအောင်ဆိုရင်
no ara pii na number 4 so da number 5 bo no ma ja we ma na da saka ri thwet la de pii wasi kan pii lo shin kaya kan bo da number 6 bo kaya kan mimi mimi yo tu da ba yo ne na sei me alou di lou la de so pii twa bi ara myo le phat tha ma ကိုကမှတ်မိလာတာဗောဓမ္မမေရှင်များဟောတရားဆိုတာအဲ့လိုပဲပြောမယ်အဲ့ဒါကိုကောက်ချက်ချပြီးလို့ရှိရင်ဒီဒေါသဖြစ်ရတာကောင်းလားမကောင်းလားအပြီးတမအစားထဲမှာပါတယ်ဟေးလို့သွားမယူနဲ့ကိုဖြစ်လာရင်စဉ်းစားကြည့်ဒီလိုသဘောကြီးကဖြစ်လာရင်ကောင်းသလားမကောင်းလားကိုသိဉာဏ်နဲ့ဆုံးဖြတ်လိုက်ဆိုရင်ဟင်းဒါကြီးကမကောင်းမှမကောင်းတာဒါဆိုအပြစ်ရှိတယ်ခေါက်ကောက်ချက်ချပါတဲ့ပြီးပြီနားလည်ပြီနော်အဲ့အဲ့ဒါမျိုးအသေးစိတ်လိုက်မကူနဲ့လေ facts တွေကိုကကိုယူထားလေကျွန်မ gist လေးပဲရေးတာပဲဟုတ်တယ်ဟုတ်အာစာဖတ်နေကျမတို့အားလုံးကအတူတူလေးဆရာတော်ဖရာရဲ့ဟောတရားကိုအခုလေ့လာမယ်ဆရာတော်ဖရာပေးခြင်းနဲ့ message ကိုရအောင်ယူမယ်ပြီးရင်ကျမတို့အားလုံးဒါကိုမှတ်မိအောင်ကြိုးစားကြမယ်ပြီးရင်ပူဇော်ကြမယ်ဟုတ်လားပူဇော်ယူနဲ့မပြီးသေးဘူးလက်တွေ့လဲဒါ apply လုပ်ယူမယ်ဟောအဲ့ဒါဆရာတော်ဖရာကိုလက်ပူဇော်ရရတယ်တရားပိုင်ရှင်ကျေးဇူးတော်ရှင်မြတ်စွာဘုရားကိုလည်းပူဇော်ရာရောက်တယ်လက်တွေလည်းအသုံးချမယ်ဆရာတော်လိုချင်တာအဲ့တိုင်းပဲလေလက်တွေအသုံးချတဲ့အထိသွားချင်တာဟုတ်လားအေးအဲ့ဒါသွားမှာလေအဲ့တော့အတူတူကြိုးစားမယ်ကျမဒါဒီအကြောင်းကိုစာတင်တာမဟုတ်ဘူးနော်ဒါဓမ္မမိတ်ဆွေနဲ့အတူတူကြက်နီးလေးကိုတင်တယ်ဒီဒီရပြီနော်ရပြီနော်ကဲတော်ပြီဒီဘက်သွားမယ်ခလေးတွေလို့အသေးစိတ်လိုက်မမှန်နဲ့ကဲဒါပြီးပြီဆိုရင်ဒါဒီပါလေဒါလေးကိုပြန်ယူလိုက်ရင်ဒေါသဖြစ်တာကောင်းလားမကောင်းလားဆိုအနှစ်ချုပ်လိုက်ရင်ဒေါသဖြစ်တာမကောင်းပါဘူးအပြစ်ရှိပါတယ်ပြီးသွားပြီဆိုရင်ဆက်ဖတ်မယ်နော်ဆက်ဖတ်မယ်နော်ဒါဆိုရင်နဲ့နောက်ဆုံးဒီမှာကြည့်နော်ဒီမှာတော့ကျမဒီမှာတချို့နေရာတွေမှာနော်ဟုတ်လားနှလုံးသားပူလောင်နေအရာရာဒါကျမဒီမှာနံပါတ်1ကိုသွားတက်တာဟေးပေါ့ဟုတ်တာပေါ့နော်ဒီမှာနံပါတ်1ဆိုတော့ဒီမှာ3 5ချက်မကုန်နော်နည်းနည်းပြန်ပြင်ဦးမယ်နှလုံးသားပူလောင်တယ်ဒါเนาะပြီးရင်အရာရာကိုအရာရာကိုမကြည်မနှက်တွေဖြစ်လာတဲ့အတွက်နံပါတ်3အတွေးတွေကလည်းရိုင်းဆိုင်တဲ့အတွေးတွေဖြစ်လာဒီမှာတစ်နှစ်3ဖြစ်သွားပြီပြီးရင်နံပါတ်4ပြုံးရှင်တဲ့မျက်နှာကပျက်စီးသွားတယ်ပြင်းထန်လာလို့ရှိရင်တကူလုံးအသားတွေဆက်ဆက်တွန်းလဲဆိုတော့နံပါတ်5ယူလိုက်လေရတာပေါ့လေဒါပြင်းထန်လာရင်ဘာဖြစ်သွားလဲဆိုတော့ဒါနံပါတ်5ပြီးရင်ပါဇက်ကပြောလာတဲ့ဆိုဝစီကန်ဆိုတော့ဒါနံပါတ်6ဖြစ်သွားပြီပြန်တက်လိုက်နော်ပြီးရင်အလုတ်တဲ့အလုတ်တရားလဲဆိုအလုံးပေါင်း9ချက်ပေါ့လေဟုတ်တယ်နော်9ချက်ကဲအဲ့ဒါဆိုရင်ကျမတို့ဒါပိုက်စိတ်တိုင်းပြီးတော့ဆေရဖီးယားရဲ့ဟောတရားကိုကျမတို့ကယူရတာလေနော်ကဲဒီကပြီးသွားရင်ဆက်ကြည့်မယ်တဲ့အခုလိုယခုလိုလက်တွေ့ကြကြစဉ်းစားကြည့်လိုက်လို့ရှိရင်တဲ့ဒေါသရဲ့အပြစ်တွေဆိုးကျိုးတွေကိုကိုယ်တိုင်သိနိုင်တယ်ဆိုတော့ဒီဟာဒီအပြစ်ကိုဆိုးကျိုးရောမဟုတ်ဒါအပြစ်ပဲရှိသေးတယ်ကျမဆက်ဖတ်လိုက်တဲ့အခါဒါဆိုးကျိုးကဒီမှာလာမယ်ပြီးလက်သေးခွင့်ဖွင့်မယ်ဒေါသကြောင့်တဲ့သူများကိုတခုခုလှုပ်တာမလှုပ်တာအတာထားလိုင်းစာတားမယ်ကိုယ့်ရဲ့နှလုံးသားတဲ့ဒေါသဖြစ်လာတဲ့အချိန်ကစပြီးလိုင်းတားပြီနော်ကိုယ့်ရဲ့နှလုံးသားတဲ့ဒေါသဖြစ်တာအချိန်ကစပြီးညာလေးထိုးနံပါတ်1တည်ငြိမ်မှုတွေဆုံးရှုံးသွားတာတေချာတယ်ဒါနံပါတ်1ဆိုးချိုးတည်ငြိမ်မှုတွေဆုံးရှုံးသွားတာတေချာတယ်ဒါပဲတာလူတိုင်းသိတာပဲတဲ့ဒါဟောကြည့်ရမလို့ပြီးလိုင်းတားမယ်နံပါတ်1ပျော်ရွှင်နေတာတွေအားလုံးဆုံးရှုံးသွားတယ်တဲ့နံပါတ်3ငြိမ်းချမ်းနေတဲ့စိတ်ကလေးဆုံးရှုံးသွားတယ်တဲ့ပြီးရင်နောက်ဆုံးမှာတဲ့နံပါတ်4သွေးတို့ယောဂါရှိရင်သွေးတွက်သွားမယ်တဲ့နှလုံးယောဂါရှိတယ်ဆိုရင် heart attack ရသွားမယ်တဲ့ဒေါသကချက်ချင်းဒုက္ခပေးတယ်ဆိုရတာဆိုးကျိုးပေါ့ဒါဒီထင်ရှားတဲ့တာတကပဲဆိုလက်သေးခွင့်ပိတ်လိုက်ရင်ဟလာဒေါသကပေးတဲ့ထင်ရှားတဲ့တာတကဆိုးကျိုးများကိုပြောပြပါဆိုကျမဒီပေးနာမှာဆိုးကျိုးဆိုပြီးရေးလိုက်တာပေါ့ဟုတ်ပြီနော်ဒါဆိုးကျိုးဒေါသကပေးတဲ့ဆိုးကျိုးဘယ်နဲ့ချက်လဲဆိုဒီမှာလာလေးချက်တော့တွေ့တာပေါ့ကဲတော့ကျမဒီပန်ဓမ္မမိတ်ဆိုတော့ကြောင့်အဲ့ဒါမျိုးတွေကြာရင်ဒါဟောတရားဟောတရားကိုကိုယ့်ဟာကိုဂျစ်ယူရင်ဒါကျမတော့ဘေးမှာအဲ့လိုမျိုးရေးလိုက်တယ်နော်ဒါပဲပေါ့ဆိုးချိုးဆိုပြီးတော့နံပါတ်1တည်ငြိမ်မှုနံပါတ်2ပျော်ရွှင်မှုနံပါတ်3ငြိမ်းချမ်းနေတဲ့စိတ်ပြီးရင်
松松的，他会不？他说别米多钱的表演，丁金木的松松的，好不好记？好大呗，多大片？丁金那的松松多的，那么呢？表水木的松松多的，比人家里的谁个里来松松多的？比那么哩？对着瑜伽是对的的，他来听下啦不？喏，瑜伽没事的，就说那嘞。Nenek tak dah lapo. Nalau nyoga si dia dua imah ada nesho naik naave dari dua ratus. Kalau di ni amam nampak leu le seropia biar dia dah hitar. Dikeh suka kau malai yoga si dia dulu yoga kita lapo. No yoga ni busu dua lapo. Si se yoga. Bi eradi seropia di mah hitar de. Cacing doa ka cacing doa bede so tebi mangai jalari mahupule. Lolo se bede soju basu jang cuma ramah malai de seropia efeksi amilu yari.多大个七千八多，苏州面哦，泡点啊，话说他一来有没不？没啦，你讲通通都没不喏？他怎么说他买来？多大个八多，七千八多苏州说，哎，咱就说，哎，路买来也多八，也比喏，哎，路拍哩啥拍点数啦？也比喏，怎么没水面？也比喏，他说。哎啦，比多比，他天下嘞，打得个把杯嘞，说来嘛，塞罗皮亚，那看哩，打的，哎，罗素伊呢，多大数啦，高那啦嘛，高那啦数啦，果然厉害的嘞，这个龙哩在高那里买罗没，多大嘛，高无数的，果然送片切差难的嘞，你说皮亚个，哎，大个好路啦，皮巴的嘞，说，哎啦，多大个啥？比多比，手比罗，来哩比来咩？比来比，阿哩嘛嘞，阿爷子嘞，吃起来就，怎么说，对呀，是嘛？怎么讲，养起来的？大把娃的呀，苏啦，说，塞罗皮亚不马路表你啦，这个男表，大把娃的呀，苏啦，大把娃巴里路表，大波，大波的呀不，那大波的呀是阿巴嘞，的呀大波波，大波的呀是啊，的呀大波。多大爷，得呀得不？多大爷，得不得呀？我表吧说，他表有没？好啦，他讲，他把我得呀说，塞罗皮亚尼玛啥都那里，最高呢？怎么说输赢？然后巴黎怎么说？天塌了是罗里后，巴黎来得咱们包里。怎么说？地接他的啥呀？老爷要干你比罗没出乎？塞罗皮亚讲了，哎，老爷见你出比罗里，路北哪里有表呢？哎，哪里呀嘞？塞罗皮亚是呀，你怎么说有啊没？侬别伢子哭呗！你们说，就嘛说，别的嘛等他来说，别的嘛是个龙灯，接他来是个龙灯，都能看见咯。没等伢子嘞，他妈没水哩，别个家路线，啥伊哩也看你大伯喏。塞罗皮亚路边那张，他把我的牙刷打嘞，都得我都上打嘞。皮牙个没搞木好路，没搞打皮牙啦，没好铺嘞，给对啦。伢说别个是啊，没搞呢，没搞木，别是的说，就嘛说地带没他啦。好歹好歹没搞木，别是的，喏，这个人说。都得不得呀？当然的，这个罗得呀，是啦，培养嘛不容易呀，是比他好啦，是比他。他们哎，得呀，破土打不多嘞，你说培养哩，他还不？他讲得呀，肉也本身哦，金牛是也刚来的。你说培养的，提得不得呀了？没破土人，怎么肉之锤？对嘛嘛好打，喏，对嘛嘛好不打叫。接触到些面刷皮啊，也接触到刷了面啊嘞。他讲他里的菜骨他妈没水面，是哪里漏他？我上没问，没。地下里有没够差嘛？到那里没干木薯了，培养好了，没干皮啊，咋办啦？没好铺，对大的，这个大包的呀，你那有多大？没干嘛？没干那里有表皮啊？说没干那吃的那路表嘛不？好的啦，苏州苏州皮那里有来几来没？苏州啊，对嘛？爷爷家的苏州没好铺，那爷爷家的路表的苏州啊，就是看你的大表，嘿，多大没皮呢？你弄没老家呢？爷爷家没表，看你的来没看？多大比嘞？么讲就是表吧，说困难吃的表路没有啦，表路也啦不喏，给大叔也比给的嘛。那这些是阿罗皮啊，好啦巴啦的，怎么说来年呢有打他来的？老钱哪里老？俺是文看来老是，一边对一公表没说啦，么偏难巴不的。喏老干嘛？是家的哩，来啦怎么说？怎么说阿罗刚刚偷马比罗，喏皮阿先收马股，好啦等有关也比罗嘞。伢嘞培养新人，年头过来金牛棍；伢嘞培养新人，年头算的好差嘞。第二头过来培养新人，叫我们金牛棍伢的。
ဒီတရားတော်တွေမပြောင်းပြောင်းသေးဆောင်လာတဲ့ဒီနေ့အထိဖျားရှင်လွန်တော်မူတာနှစ်ပေါင်း2500ကျော်ခဲ့ပြီမဲ့ဒီနေ့အထိဒီတရားတွေမပြောင်းမပြောင်းသေးဆောင်လာတဲ့ကျေးဇူးရှင်လာဆရာတော်တန်ဃာတော်ကြီးတွေရဲ့ကျေးဇူးကြောင့်လေဒီတရားတွေကိုတလုံးတစ်ပါးတမှကြံလေတည်ခြင်းမဲ့ဆိုချက်ချင်းသိလို့ရတယ်အဲ့တော့ဒီကျေးဇူးတရားတွေဒါမဲ့တခြားတခြားကျမတို့လူဘဝဓူတွေပါပဲကျမတို့ရဲ့ ဟလာမိတ်ဆွေတင်ဟာလေးရှိမယ်ဆွေမျိုးတွေရှိကြမယ်တကဘာလုံးမနေထိုင်ကြတယ်ကျမတို့လူအမျိုးနွယ်တို့လူသားတွေရှိကြမယ်ဒါပေမဲ့အယူဝါဒမျိုးစုံတွေရှိကြတော့ကျမတို့ကအဲ့ဒီပုံကိုယ်တွေဆိုလို့ရှင်လေတချို့ဆိုရင်ဓာတ်တွေပဲလှုပ်လှုပ်ချင်တာတွေလှုပ်ငါးရှိဝင်ခံလိုက်ရင်အပြစ်တွေဟလာကွယ်ပြောက်သွားတယ်ဆိုတာပြောနေကြတာရှိမယ်အဲ့ဒီကိုယုံနေတာတွေလည်းရှိဆိုကျမတို့ကအဲ့လိုမျိုးမ
ဖြစ်နိုင်မှာဘူးတဲ့ကဲဒါလေးကိုညင်ဆောင်လေးဖြတ်ပြီးတော့ဖြစ်ပြီးသားအပြစ်တွေဘယ်လိုပြောင်းဘယ်လိုလောက်ပြောင်းမှာလေတဲ့ဒါပဲဟုတ်ပြီနော်ဒါလေးကိုကြောင့်ကျွန်မကြိုက်လို့အဲ့ဒါလေးယူသွားတယ်ဒေါသကြောင့်ဖြစ်လာတဲ့ဆုံးရှုံးမှုတွေကတဲ့ဖြစ်ပြီးသွားပြီလေတဲ့နှလုံးသားရဲ့မှာ အမုန်းတရားဝင်လာတာနဲ့တပြိုင်နဲ့ဆရာတော်ပြဆက်ကလုံးလေးတင်းလာတာပဲနှလုံးသားထဲမှာအမုန်းတရားဝင်လာတာနဲ့တပြိုင်နဲ့အင်းငိမ့်တဲ့စိတ်နှလုံးတွေဟာဆုံးရှုံးသွားပြီးတိဆုံးရှုံးသွားပြီးတဲ့ဒီငိမ့်နဲ့စိတ်ကလေးတွေဆုံးရှုံးသွားပြီးတဲ့မပြောတင်တာတွေပြောမိပြီးတဲ့မလုံးတင်တာတွေလုံးမိသွားပြီးတဲ့ဒါတွေကခုနပြောတဲ့ဒေါသအစိုးကျိုးတွေနော်ပြင်လို့ရတလားတဲ့မရတော့ဘူးတဲ့ ဖြစ်ပြီးသွားတာတွေပြင်လို့မရတော့ဘူးတဲ့နောက်ပြီးတော့လှုပ်ပြီးသားအလုပ်တစ်ခုဟာမလှုပ်ဘူးလို့ပြောလို့မရတော့ဘူးတဲ့အဲ့ဒါလေးပြီးတဲ့အခါကျတော့အဲ့ဒီတဲကမှားယွင်းချွတ်ချော်တဲ့အရာတစ်ခုဖြစ်သွားတယ်ဆိုအဲ့ဒီမှာမှားယွင်းချွတ်ချော်တဲ့အရာတစ်ခုဆိုတာဘယ်ဟာကိုမှားယွင်းချွတ်ချော်တယ်လို့ပြောလဲဆိုရင်ကျွန်မကဖတ်လိုက်တဲ့အခါမှာဒါလေးတွတ်တွေ့တယ်လှုပ်ချင်တာတွေလှုပ်င
อะไรเด็ดเชลเลยแต่จะมาดูอะไรบ่เนาะจะมาไม่สื่อรู้เลยอะไรไม่ทันไล่เนาะเราถ้าเราตัวพี่เราโอ้ทำยูจ่าเลยข้าใจเนาะเมจิมาเลยเมมาบ่เลยเนาะถ้าเราเลือกเดชะอายุอสารีเนี่ยจะมาดูตัวพี่เราเชื่อมีเราเราพี่เด็ดดูดอเลยติเนียมเนาะอะไรมีอายุอสารีบ่มาจะมาดูดูอะไร เล็กขนาดเล็กไม่ขนาดสั่นเลยถ้าเลี้ยงเราเสียเราพี่อาเลยถ้าเส้นสายพี่อาถ้ากูเนี่ยเนี่ยเลยกูเส้นสายลุยยาวได้สุดที่ใช้บิดตัวบีอยากบีน้องน้องไม่สวยมั้ยแกอะไรสวยถ้ามาเยี่ยมเฉยๆเลยอยากดูพี่ตัวเลยสับบ่าวเบี้ยวนี่ละเลยสุดถ้าเลี้ยงเนี่ยเนี่ยเราเช่นอะไรลูกงานชิมาเอาเงินขันไลน์สุดอะไรเลี้ยงเบี้ยวนี่ถ้าอะไรบีเย่ไลน์เบี้ยไลน์เมย์ถ้าเลี้ยงจ้าพี่เอาเงินตัวจ้าน้องถ้าจ้าพี่เอาเงินตัวละ อะไรอะไรอะไรเลยโอ้เมื่อก่อนเราไม่ชอบนายมุลเทน่าบาเบลเลยทุกแห่งเลยแต่ก็เช่นนี้สุราเลยเสียรับยาทุกลูกเราอยากรับทุกเมื่อสุราอะไรอยู่จะมาแต่เจ้าไลน์แต่บุปผีทลายแต่บ่าวเดียสุราตัวเดียวดูสองด้านพยายามมาเก้ามือหัวลูกมาเก้าหน้าพยายามหัวสุราเอามามาแล้วเช่นอะไรลูกงานชีวิตขันไลน์กงเปียบยาวตัวเดียสุราเช่นไหนล่ะไม่เช่นไหนล่ะสุราเลี้ยวเช่นเปียบาลูไม่เลยแต่เลี้ยเล็บจะบ่าวดอกเวชไม่เจ๊ไม่รู้ยาเราไปใส่ได้จีเมื่อสุราป
to Macau ne ajuri bida abi pedes or let they win bay ladies. A pisura bale, Macau ne ajuri bida, abi pesuro, erali di bili. Todasure the bawa de yadi, abisila, machibula lu me, a pisura bale, so are you talubi, Macau ne ajur bida, abi peso, dinari mayenelli, guna jamaru biotare, guna agudo ye definition of piantila yumebola. Tabelli. Abisura bales or Dalibian Gila and Bibi Mobula. As we Toda Sura, Macaune the Bo, Abisida the Bo, Macaune a Jew, Beta, the Jang the Bosa, Kumatai, Tatoda Sura, Abisila, Machilas or Danisila, you may boss of Seropian, Matima Seropia, Bure, as we Nabati, question Lavi. Toda Sura, Abisila, Machula, so yin as a Nabati, Dima.
อภิสุราบาโรมะก้องเนี่ยอโจปี้ดาอภิเพ้สุราดาเลยเลยเตยกวนแท้เปสัตตาลีปี้ถ่าเลยดาโดอะล่ะอภิสุราบาโรสวยมะก้องเนี่ยอโจปี้ดาดิอภิปาเว้สุรอะล่ะนี่แหละแม่ทาวโดจาอัจฉะกูมีนี่อภิสุราบาเล้สวยมะก้องเนี่ยอโจปี้ดาอภิเพ้เด้อะโดดาเยอภิปอโดดาเยโดดาสุราก้องละมะก้องละอภิศีลามะศีลาสวยไปเปล่าเลย อะไรมาอภิสุราบาเลลูกโยมมาท่านเนาะมะก้องเนี่ยอโจดิอยู่ปี้ดาอภิเพ้เด้อะแล้วมากวัชชินลาบีนะคันเปลี่ยนตัดต่อมั้ยนัมเบอร์1โทดะผิดตาอภิศีลาไม่ศีลาซูยินดานัมเบอร์1กวัชชินสวยบลูผิดมั้ยศีดาป้อนัมเบอร์2กวัชชินปัญญาศีลดิฉิมนตลาแก่เยตลาอภิยะบาเลยแก่เยเด ส่วนไอ้มาบลูเกย์เดเลยส่วนเลดเอ็กวินพูดอะไรไหมโดดาโกบดูกามาไม่ชิมมุมบดูกามาชิมมุนอะไรปัญญาชีดีเปล่าเนาะบดูกามาไม่ชิมมุมลุงไม่ได้รู้ชิมมุนอะไรเพราะให้เขาชาติชัวร์มีเนี่ยเราเนี่ยดีเลยโซเทปไลกว่าเปล่ามาบอกปัญญาชีอะลุงเลิฟบูเลยโดดาโกบดูมาไม่ชิมมุมบูเลยเบย์ปัญญาชีกามาโดดาสุราเก้าเดย์ใส่สุราเก้าเนี่ยลุงบดูมาไม่เปล่าจะบูเลยส่วนดัลี่อะไรเอาท่า ไปทำอะไรได้ตัวบ่เนาะเสียรพิยาสกาหรือสกาหรือสุรดานาจานี่ละบีโลชีปัญญาชีเดียกับบาบิโอมาเลยส่วนนับตัวปัญญาชีเดียส่วนมาชิมมุมสุรมาชิมมุมเอเกย์เลยส่วนบลูบลูบิโอจามเลยส่วนเนี่ยในเด็กวันพุ่งตีขันจ้าตีขันจ้าจะเพี้ยใส่มาสู้จ้าเนี่ยเดียวเนี่ยเดียวเตี่ยวเนี่ยจ้าดาเบบิโอมาส่วนเช็ดต้องเจ็บบ่ เนาะปัญญาสิเดียเกยเมปีปัญญาสิเดียเบี้ยยินเลยบลูเบี้ยจามเลยตีขันจ้าตีขันจ้าเซ็งสู้จ้าเนี่ยเดียวเนี่ยเดียวเตียวเนี่ยดาเบี้ยมาสุดเลยได้คนไปเลยไหมได้จ้าลูกจีดูมาเรียมีโนยันพิจารเดียวเนี่ยเดียวไม่ได้เนี่ยไม่ได้จ้าเนี่ยมองจ้าลูกดูมาไม่เบี้ยบุญน้อเลยสุดเลยได้ไปไล่ไปไล่ปีได้ส่วนโทษด้านเนี่ยบัดเดียวหนักขันแต่ ก็สิ่งนี้เนี่ยเบี้ยยี่อาจจะสิ่งที่เราไม่สิ่งที่เราสิบาร์เรียนยังสิ่งที่ชิมมันแล้วเกี่ยมแล้วเกี่ยบ้างไหมปีปีนี้สิ่งเดียร์อะไรใช่ไหมโทษด้านพี่เด็ดดูบลูมีอาสมมาจามเลยเบี้ยจามเลยตาสีจามเลยสวยเบี้ยบ้าลูกเบี้ยยี่ตีขันยาตีขันยาสิ่งสูงจานเนี่ยเดียวเนี่ยเดียวเตียงเนี่ยดาวเบี้ยมาบ้าสวยบีร์จะมาดีมากกว่ากูจะสิ่งที่เราไล่เจ โทษด้านเนี่ยบัดเดี๋ยวเราเวชิงะเนี่ยบัดดีอภิชีบาเดอภิลีดีเนี่ยบัดเนี่ยยินยาสีอาเกย์บาเดก้าวเนื้อลูกมาเปียวบาปลูกเปียวมาเลยตีขันยาสิมสูจานเนี่ยเตียงเนื้อหูดาเปียวบาเมื่อสุบาจามเนี่ยเป็นสิ่งใดกงจีบิดาเพื่อตัวนี่นั่นเลยวิโนราสาพันนี่เต็นนาบ้างกูทำไม่สุเต็นนาโมบ่เนาะเลสังปีบาเดจะมารู้ดีรีอะไรสารีเล สารีพะอาเลยเนล่าจาวิลีเห็นว่าเราสาพะจาเลยกูเราสาพะอาเลยเนล่าจาเลยสโลแต่ชูสามพะจาดากูจะมารู้สาตินี่เราติดตีดาวเว้ยน้องอะไรจังดาลีอะดาลีอยู่เลยยิวไปเลยสารีพะจาบาซีเซอร์พิยาเยติมันแต่โมชีเดดีเดียสารีเลยเห็นเนี่ยยาวจาบาซีน้องนับเราเซอร์พิยาพิชเนสันดาลีแต่จะมารู้ดุดุยน้องดาลีลูกหลานเซอร์พิยาอยู่เลยเจสุสัยยาวบาดีสุดทอดาบีดาบี โลบาสุเรปายนิจยาเสียรพิยาโลบาเนปเตบิโรปลุมิวโอวาราปีทาเลสักุจมารุจียาเนาะเออดีนี้มาโลบาสวาลีอุตมามิสุรุมันนี่รวมเลยเปียวบีวีแต่นับเป็นนี่ลุจเลยเนาะคุณท่านโทษนั่นเนปเตนนับเป็นเจเออจมารุจียาโลบาสุเรทูตูเบโลบาสุเรทบอดียังกูทบอดียังเลสินซาจี โลบาสุเรทบอดียาหาก้าวดลลาลูกกุกกุกุสันสิจิไลลูชีเอลูสุราโลบาโรชิมาเปปีนี้จมารุมดินาลิมาควีชันไทป์ลิตรียาเนาะเลดเอ็กวินลีพูนบีโรกุบิสิกุเนมโยตากุบิสิกุลูจินตากุตามียาบอกุเตมเมตากุมีตาซูบอกุเตจาตา ถ้าอภิลาลุไม่จะเลี้ยงเลยสุดถ้าโลกามันตีเดนเนี่ยไปสุดเลยจังจะมาเราถ้าก็เช่นใจบลิจะมาอยู่สบายเลยอะไรอยู่จะมารู้อยู่ท่ามาบ่เนาะเสียรพิยาไม่ได้เลยถูกจะมารู้ที่นี่อะไรอยู่ก็คือที่นี่บุเรามาอภิสุราบาลีสวะปีเกเรฮาเลพโยเกบีบีอภิสุดีมาโดดาร้อนเลยที่ใจไม่ละเลย
အပြစ်ဆိုဒီမှာမကောင်းတဲ့အကျိုးကိုတဲဆောင်လာတတ်တဲ့သဘောကိုပြောတာ။ရောပြီးတော့မှလောဘနဲ့ပတ်သက်တဲ့အပြစ်တွေနဲ့ပတ်သက်ပြီးတော့ပြောတော့မယ်ဆိုတော့လောဘအပါလဲဆိုတာလေးသိအောင်ပြန်ပြောတယ်။လောဘရှိလို့ကိုယ်ပစ္စည်းကိုနှမျောတာ၊ကိုယ်ပစ္စည်းကိုတွေ့တာတာ၊ကိုမိသားစုပေါ်တွေ့တာတာ အပြစ်မရှိဘူးလို့ထင်သလားဒါကွက်ရှင်အနေနဲ့ဒါလည်းမေးလို့ရတယ်တကယ်တော့မင်းကိုယ်ပစ္စည်းကိုနှမျောတာကိုယ်ပစ္စည်းကိုတွေ့တာတာကိုမိသားစုပေါ်တွေ့တာတာအပြစ်မရှိဘူးလို့ထင်သလားတဲ့ဆိုတော့ဒါလောဘရှိလို့နော်ဒါဆိုတော့ဘာဖြစ်လဲဆိုတော့ဆရာတော်ဖះအဖြေပေးထားတယ်အပြစ်ရှိတယ်ဒါတစ်ချက်ပေါ့နော်အပြစ်ရှိတယ်တခါ question นี่เนี่ยပြောမယ်ဆိုရင်ဘလို့အပြစ်ရှိတော့ဒါဆိုရင်အဲ့ဒီမှာလောဘကပေးလာမယ်အပြစ်ကဘာလဲလို့ကျင်အဲ့ဒီတွေ့တာမှုကတောကဆိုတဲ့စိုးကြိုးကိုယူလာတတ်တယ်ဒါအဖြေပဲဘသူကယူလာတာလဲဆိုတော့လောဘကယူလာတာဒါအနည်းဆုံးအပြစ်ပဲဆိုလက်သေးကွင်းလေးပွင့်ပိတ်ထားမှာပေါ့နော်ဒါဆိုရင်ဒီပစ္စည်းတွေကိုနှမျောနေတာပစ္စည်းတွေကိုတွေ့တာနေတာမိသားစုပေါ်မှာတွေ့တာနေတာဒီ ဘလို့အပြစ်ရှိလဲလို့ပြအပြစ်မရှိဘူးလားဆိုရှိတယ်ဘာအပြစ်ရှိတုံးဆိုလို့ရှိရင်အဲ့ဒီတွေ့တာလားနှမျောတာဒီမှန်သမျှဒီတောကဆိုတဲ့စိုးကြိုးကိုယူလာတယ်ဒါအနည်းဆုံးအပြစ်ဆိုမိကုအနေနဲ့မေးလို့လည်းရတယ်နောက်တစ်ခုကဒီတွေ့တာမှုကနေပြီးတော့လောဘကလောဘရဲ့အပြစ်အနည်းဆုံးသောအပြစ်ကိုပြောပါဆိုပြီးတော့မေးရင်လေတွေ့တာမှုတောကဆိုတဲ့စိုးကြိုးကိုယူလာခြင်းဒီအနည်းဆုံးအပြစ်ဖြစ်ပါသည်လ
ตัวกันสุราคำนั้นสุรามะกามุสัยปุสีเดสุดาลีเนี่ยสามีว่าโปรดเดมฮงถ้าบอกว่ามาจมารุติชามาสิงจินเนี่ยมาบัสจมารุโลกายิมาอนาคันเนี่ยที่ตัวเดบันบุรุษเนี่ยดามะกาวตัวเดบันตะกะรากันอนาคันยังหันนาสุวิโรอะไรสิจารีเทมาอนาคันที่กะจมารุ ลบ่าวมาเป็นไหนเดียวทำไมอนาคตจะดีลูลบ่าวมีรูมชีโร่ตัวเส้นเนี่ยประเด็จลบ่าวมีรีตัวเอ๋บงทานันเนี่ยประเด็จลบ่าวรีเจนดีเลยกูจะมารูบีร์มามาเต็นใจลบ่าวต้องบงบงอะไรกามารากามารากะกามาจันนาเนาะจะมารูรูบ่าวจันนาอารูบ่าวจันนาแต่เนี่ยเป็นเบลูสิงกามารากะตันโยสิงรูบ่าวรากะตันโยสิงอารูบ่าวรากะตันโยสิงสุบีลบ่าวดีกรีต้องกูปงเลยเด็กข้ามา อนาคตงั้นกามารากาตันโยสินสุริกุลุปิสิวิตุริปุกุตตะวารีโบมาตรวจตาเราควบคุมไปบีบีถ้าไม่แม้บาจันนิดเดียวลูกเบี้ยยิ่งรูปบ่าวอารูปบ่าวรูปบ้านอารูปบ้านรูปบ่าวอารูปบ่าวรีมามาตรวจตาเรื่องลบบ่าวมาเป็นหนังเดียวถ้าจังลบบ่าวก็ลงวันลุดตัวเราที่จะหันด้านเสมาเราถ้าจังจะมารู้เดือดเลยอ่ะผู้ดูสินเลเวลมาสี่นี่ไม่ตัวเราเป็นตระการที่เลยที่กามารากาสุริลบบ่าวสีดูไหม เนาะอะไรมีเรื่องสิ่งนี้ดีเลยจ้ะกูจะมารู้ว่ากูอ่ะกูที่จ้ะเราไม่รู้เปล่าพี่เรามาเว้ยมาเป็นมาเป็นนั่นเองสิ่งนี้จ้ามาสิ่งนี้เป็นแม่ท้าวที่ท่านเนี่ยมาบอกเนาะมีสุราบุตรเจเนาะไม่ใช่สุราเป็นลุยยงเสียงมันดังเก่าเนี่ยนั่นสุราสติโรติท้ายโอ้สิ่งนี้มาเนี่ยเราเชื่อเนาะแต่ดีเลยเว้นท้ายแต่ปีโรฮะล่ะนี่ปีโรปงปีโรมาพี่เจ้าบอกเนาะอะไรจ้าจะมารู้จุดที่ ที่ตัวก็ตัดตาลายไม่พอนะทารีเดียเส้นเชียงยูอ่ะมันจะกบิสิโยกตัวใจนี่แล้วก็ยังมีด้านสุบมาตัวใจสาดิบินทารีดีอันนี้ไม่ใช่ล่าสุดอันนี้ชีเดอันนี้อันนี้เนื้อส่วนอันนี้ก็เบี้ยวว่ะก็คือสาเจนี่เนี่ยสามหัวตัดเตียรีบาเบอันนี้จะรู้สิอันนี้ส่วนอันนี้ก็บาเบียวเลยส่วนตัวก็บาเบอันนี้ตัวตามุตัวก็ตัวตามุอ่ะตัวก็อยู่ลาเรอยู่ลาเรข้ามาอยู่ลาเรดีบิสิจ้า ตัวกับพี่อะไรมั่วพี่สี่พี่สี่ตัวลูกตัวกับพี่ตามมั่วบุตรจะมีมีด้านสุดสาดีพี่พี่สี่ตัวลูกตัวกับพี่อะไรมั่วผู้ที่เกิดแล้วตัวจานนี่ลูกมาตัวจานนี่ที่ตัวกับที่ตัดตามีสุบรดาลีจันทร์ถ้าจะตัวจานเรนเนียมันเดียตัวกับสุราลาลาเบ่ถ้าจะตัวจานมีวิสุนตัวจานเรนเนียเรนกับบุตรจันทร์กันเนี่ยประเดี๋ยวตัวกับลาเมฮะ ถ้าเอ็นี่บอกตัวเองเอ็นี่บอกงูจีเป็นสัตว์มันตัวเองถ้าเรื่องนู้นลามีเลยถ้าจังตัวก็สุดละก้าวหน้าสมกามูเลยเสพปูซีเดเลยสูบีโร่ไอ้มาถ้ามีสุ่ยมีอุปมาสวาลิสาทาบีบ่เนาะอุปมาเลย
但愿记得路的说，不说的的说到，虽然说是对呀，好的呀，批的的，阿里嘛，米吧，啊，但愿记得米吧呢，五百万票的，他就讲说五百万跌了，蛮惨的。说米吧对哈，大的米的呢不得了人，啊，清淡路一边要一样，一边没有不说人，这苗苗呢一边表皮拉的，苗苗对的哩。啊！边出大笔收银，还把面皮没弄得嘞。他嘞，他哪里用泥巴？他过后哪里的路一样没弄得？米饭呢？打的米，喏他对他路线，地带面不便宜啊。那么刚谁不在的说他不要了？那路线那边呢？那边呢？家路线刚五百马里比的路，蛮差不他一定没有这些么路。刚现在不过家嘞，刚忙的忙呢，边出来边出来也被收银，刚边没有没钱。嘿，对面你们啦，冒面啦么啦呢？多干皮呀的，么皮不拉的。他说：“那看边的来着，别西西的都干来的，西的都卡有拉的，别西西的都干来，别西一对涨价，大的米西的都干来，大的米一对涨价。他来台湾背来，哎，他老爸家背的，别的拿嘴包的，他说。”那里像你这样，老板嘛，背多别的那面是个性统一下了不？而老板们是无所谓，他的人嘛，人的嘛，对家的手比罗，那里有他妈没水面，来背来，老板呢不得打理，有他妈说他拍拍他的，然后弟弟们那嘛，把一他们来所以，那老板嘛，背多别的那面是，一代月记得独立，是人年里也背嘛，其他来不？弄他边境，我提车里的，提车里的。不那拍多了，不老拿来嘞，身上的没样了嘛，特别有边际。他说：“哎，就往这特别白嘛，老板嘛白别的难念，他收入偏也活下来哩。哦，而老板嘛白的别的难念，五百万的米吧，大的米，五百万的干干路五百万别没，别是那猪猪呗，干别是稀土不？喏，他有别了吧？”罗达的米西的多啊，达的米呢不得达布瓦的，别西西的多啊，别西西啊，别西呢不得比布瓦的，啦布拉的巴勒所以多加倍，是不咯？啊那里比多倍喏，啊那比多倍所以怎么说？业绩的拉倍，啊那里比多倍所以巴勒西啊罗西好的说，棉纱皮啊个好差的，啊里烂渣罗没喏，棉纱皮好差的，啥里有得他？我个他蛮他，比亚多啥也得多高。比亚多啥？比亚啥？吃的。喏，多加说啦，多加。啥也得说啦，没破的嘞。他讲七千的，多加个没破的嘞。他讲三百万加的，巴黎嘞，真难喏。他这部皮亚鞋，那多少穿是咯？哎，这今年里头决定的路线呢？喏，阿拉里说呢，用这条比亚多，啥也得多加。他那嘛上他不喏，过个。吃辣皮说流行，追辣皮说大林看那看那小白，多干么流行，么谁么不行，么说吃点恁那小不？喏，追辣吃，阿里尼阿嘛巴沙土么嘞？说是阿罗表巴里面喏，是比好里面。他说伊吃起比亚多那比啦，吃起追辣么的，啥也得说没破嘞，对嘛？说多干个没破，别的地的说多个多干个没破，别的地的。比亚多啥也得多高，七千多张墓地多高个，每坡背着地的。路瑞个多高个位，你看耶稣个就是家的嘞，多高多多七千多张墓个让没小步嘞，七千多张墓个没小背呢，多高个不如小路也嘛多呢，一走呢一就十里大苦嘞，来台湾背来耶，听你阿妈。地边那嘛，把伊阿们来说，棉纱皮啊好的，那老爸的多加说的，那种那手脚，白把的虽然那不得，比如皮啊好打的干，边把路过新的那边拉路亚边的，那他讲边那嘛，皮啊好打的干，说的过个一茬，老爸那不得比那种手脚啊多加皮张，皮啊好打的干，边把路过新的拉人来，怎么说啊？比亚多啥也得多个七千多张墓地，多加个煤坡比这把地，所以他里的张皮来一样微薄。那他看美国美路亚的嘞，老干人嘛路的呀，多加因为你参加别耶稣不咯，就啥家嘞？不，那他多加因为你参耶稣不咯嘞，怎么说扫地不？那他里嘞出家吧嘞？哎，你家路线嘞，怎么说他老干强啊？
Loga ni ne toga kiwi ni thay mo balu loga me siwa o balu shaya me banya bo no siriu balu donga me sa di bi ye si ye si si manje di bari si jara bo dami me era di tege toga kiwi ni thay mo phu ngai mu de tege ro toga kiwi ni thay mo solution balu am le so yin chicken dwe da mu go shoya me de da jang da lu dwe ga toga kiwi ni thay ye so ga jo sa ja di do do Chicken to da muguro, Masho jabu, the chicken to da mugu, Masho ben, a toga, Belusho, my lady, a jowney, a jew, Sunday tagos, or a la question, me lu yadin. No, la. Ti, to da mudi, Pia doza edi togo. Chicken to da mudi, toga sure. Toga, we parted sure niama, a jow and jew, Sesa java, so pea, a jump pea, Julie. Chicken to a dajin di, a jump shedwari. Toga di, a jump shedwara, or dave. I am your lady, so legunale ni amabona, dali, guacu peta, nonima. A jowney, a jew said, as a dari, a question tidy, go by say, Davy, go down ya, thinia. A jowney, a jew. A jowan joga, a jowan bale, loba. A jowa bale, toga. Loba net, toga. And I left my town bono. Loba net, toga di, loba ga, a jow. Toga ga, a jew. A bit of Mandin had a do no loebare, no? Lovas or at the moody at this, I sing a jowny with hotela. Sing a jowny, the sing a jowns of Bala Mavelle, took out this as a racing engine with Lama Bo. Rodoga this as a genie a party, let the out the message who was Uri was Ulari Mansor, the out message of Buzoni, Medine, Lisa Divi, Doka, Zarabi, Doka, Hala, Pia Divi, Doko, Marinambi, Doka, Abbey he. We be your go to call, Machimini that they do rain at Jaro. Sorry, I be a heat, be your go to call, Machimini that Jaro, Dwayne, Hala. Be a heat, we be your go to call, Chili the Dari Jaro, Le Quenny, and the young Machician, Dway Chilling, Hala Quenisra. Bilusin, Jambesa, Nalabadi, Dambi Doka, Lucia, Downta Adari Jaro, Mayauli, Hotela, Sadibi Doka. Sarabi doka, Piadi be doko, Marinan be dokan, who sold habis or a tatty out the messages or a thought dandy the nali. And a thought dandy the nama, tomorrow beat about the Nendus of Badesa the Mubago Sinaji, Zadi be doka, so Zadi sure a jang she lie. Saramarena doka breeding a doka, Dominata Ubaya da sure, a jury lavi bo, da so ye, doka sura, a juve, be teba bar, doka de sarema bar, a jury jibe. Niang Gigi like hotel, I don't cut this. That down. Loba Sura, the Muriave, a down, that down. Be ya, do sayedi, doko sui, be ya, sure, chichindi, a down. Doka, sir, chichindi, sir, the nave, or be ya, sir, chichin. And I do it a jew, bioba sui, that doka lu biora, the anezo, a jew, so I'm nilu, a jew, diari begam, the chichindi, party of your say nine daily. Sadi, you let your say nine, eh, hola. Lobas, what I don't. The outer message I'm a horribly ya yen dana bono bawiga nandi raga daha geta dadra be nandi ni the anti denka ma dana bawa dana weebawa dana hotela. Aro ya yen dana a gin dana di bono bawiga bawa de do lula down that day. No. Being Babshele, Nandi Raga the Hagata, Nandi Nit the Chin, Raga Demichin in it, Guapsi, Dadra, Dadra, a bean Nandini, Dadra, Dadra, bean Nandini, Bang like that, Dadra, Dadra, a jin Ayung Niba, Turu Ayung Nibo Ma, Lonzo, a demented, Hotabo, Loba, Tabawa, Dajan, Aria, Tua Dwama, Payamali, Toga Lara, but I toga, so a nezon sojo besura, Tabe. Anezon sojo di daswim, chemin lying, a mia ilame sojuria, taribo, bawari, bawari, maduanira, rotan the ale jaun de yarema, lobali, lobauda, mapel, pelai nine, than the alezia mamashida, neighbor, so di ma ni wa nali, wana sudo, wana swa denave, boaji buang eru, says that at dena mobula, di dena machidora, neighbor me, dena gong canasa, a little lady let me in time. Or dia dinia lia, pia o diaria di mantululiri hotare, on turi titara, deluliro titare, seropia, daliu, mi mount tubiaso, gunia, babsituale,
ဟိုဒီစာကြီးထဲမှာပဲဟိုငါစာမိုးဝဲဖြစ်ရမှာငါဒီချက်ဒီဆရာမအတားဆိုတော့ငါတားနေရတယ်ဒါကြီးကဒီကနဲ့ပတ်သက်တာကျွန်တော်တို့ကဒါကိုမှတ်ခိုင်းတာဒါမဲ့ဒါကြီးကဣတိမရွေးတော့မဟုတ်တာဆရာတော်ဘုရားမိမောင်းထုတ်ပြတ်ထားတာဒါရှိတယ်ဒါလေးကိုနားလည်ထားတယ်ဆိုတော့ဒါလေးကစင်ငင်စင်ငင်ပြရမယ်ဆရာတော်လိုချင်တာလည်းဒါပဲ apply လုပ်ခိုင်းနေတာ apply လုပ်ပြီးလို့ရှိရင်ဒီ apply လုပ်တာလေးနဲ့မှတ်ထားမယ်မှပြီးတော့အဲ့ဒီ apply ဒီစာအုပ်ထဲမှာသွားပြီးတော့ apply လုပ်ရမှာမဟုတ်ဘဝကိုလက်တွေ့ဓာတ်ရမဖြစ်ဘူးတာမှမဟုတ်တာမချစ်ဘူးတာမှမဟုတ်တာမတွေ့ဘူးတာမှမဟုတ်တာဟုတ်တယ်လားအဲ့တော့ချစ်လာပြီးတွေ့လာပြီးဆိုရင်ပစ္စည်းပဲတွေ့တွေ့တရစ္ဆန်လေးတွေပဲတွေ့တွေ့နော်တက်ရှိပုဂ္ဂိုလ်တတ္တဝါတွေပေါ်မိသားစုပဲတွေ့တွေ့တွေ့လာသည်မှာဓာတ်တွေဖြစ်ပါလားလို့စဉ်းကျင်နေရမှာလေနော်ဒီမှာမေးရှင်ပြန်ဓာတ်လေးကိုဆရာတော်ဖေကအမီးမောင်းဖြစ်ပြအဲ့တော့ဒီရသည်မပြီးခဲ့တဲ့မှာဒေါသတုံးကလည်းတီးခဲ့တယ်ဒီသဘောတရားသဘာဝတရားတွေဒီဖျားပြောလို့အပြစ်ရှိနေတာလားမဟုတ်ဘူးသူ့သဘာဝကိုကအပြစ်ရှိတယ်အပြစ်ဆိုတာဘာလဲအနေအပြစ်ဆိုတာဆိုးကျိုးတွေကိုယူလာတာပဲမဟုတ်ဘူးလားဒါဝဆိုလို့နေတာဆိုတော့အပြစ်မှန်တယ်များဒီဆိုးကျိုးတွေကိုယူလာတဲ့ကြောင့်ဒီဘဝစာကြောင်းလေးဆိုဆရာတော်ဖေကအဲ့ဒါခဏခဏပြောတော့အပြစ်ဆိုဒီမှာမကောင်းတဲ့အကျိုးကိုသေဆောင်လာတဲ့သဘောကိုပြောတယ်ဆိုတော့ဒါတွေဒီဟလာဟိုအရင်ဆုံးစာအုပ်ထဲမှာပါလို့ကြားဘူးထားလို့စသည်ဖြင့်အပေါ်မှာ၁၀ချက်နဲ့ညှိအောင်မို့ကို့အတိညာနဲ့ကို့စဉ်းရင်းပြီးတော့တဲ့ဒါလေးကို apply လုပ်ခိုင်းတာဒါဒီပင်လင်းဘဝခရီးမှာရွေးချယ်ရမယ်လမ်းမှန်တစ်ခုညွှန်ပြနေတာလေနော်အဲ့လိုလေးတွေသွားရင်ဆရာတော်ဖះလဲဒါလေးကိုဖြစ်စေခြင်းနေလားကဲအဲ့ဒါလေးပြီးသွားပြီဆိုတော့အเจ้าနဲ့အကျိုးဆက်နေတာကိုဆို line ပိတ်လိုက်သူအစာလေးကဟောတင်ရကိုကျမတို့ကဟိုဆရာတို့ဒါတိစေခြင်းနဲ့အတွက်ကြောင့်ဟောတရားကိုကျွန်တော်တို့ကဒါကိုပြတ်ထန်းစာလေးတစ်ခုလိုပဲကျွန်တော်တို့ကမှတ်နေတာအဲ့ဒါပြီးရင်ပိုက်ဆိုင်တိုက်ပြီးတော့ဟိုဖန့်နေတာဖြစ်ကြောင့်အပိုက်ကလေးတွေအပိုက်ကလေးတွေခေါင်းစဉ်လေးတွေခွဲသွားလို့ရှိရင်ကိုယ်လည်းမကြံတော့ဘူးပေါ့နော်ဒါဆိုလိုင်းလေးတစ်ခါပိတ်လိုက်ပိတ်လိုက်ပြီးရင်ဒီမှာလာပြီနောက်တစ်ခုကဲဒီတော့လောဘနဲ့ပတ်သက်တာမပြီးသေးဘူးကဲဒီတော့တဲ့ကိုယ်လောဘကို control လုပ်ခြင်းလုပ်မလုပ်ရင်ဘာဖြစ်လာမတော့ဒါပဲအဲ့ဒါ question type တစ်ခုပဲနော်အားကြောင့်ကျမဒါလေးကို question လို့ကျမရေးထားတယ်ကိုလောဘကိုကို control လုပ်ရင်လို့နော်ဟိုထိမ့်ထိမ့်ပေါ့နော်မထိမ့်လို့ရှိရင်ဘာဖြစ်လာမတုံးနဲ့ဆိုလောဘကပေးမဲ့စိုးကျိုးတွေလာတော့မှာနော်လောဘကိုအရှိန်မတက်အောင်နေရမှာပေါ့နော်လောဘဆိုတာကြာမြင့်စွာစိန်ထုံထားသောစိန်ရည်အရက်ပဲလေနော်နေနေတော့တို့ရင်နေနေမူးမှာပဲနေနေတို့ရင်နေနေလေးညံ့ညံ့လေးတို့လိုက်ညံ့ညံ့လေးတစ်ခွက်လောက်တောင်းရင်တစ်ခွက်လောက်လာအရိယာနေပြီးတော့အိုးကြီးလိုက်ကိုတခါတည်းမောရင်တော့လည်းသွားပြီးတော့ပေါ့နော်ဓမ္မမိတ်ဆွေများကြာမြင့်စွာစိန်ထုံထားတဲ့အရက်လိုပဲသွားမှာဆိုတဲ့အတွက်ကြောင့် control လုပ်ရင်လုံးတဲ့မလုံးလို့ရှိရင်သူ့အတူအိုးထဲမှာနေထားတဲ့ကြာမြင့်စွာစိန်ထုံထားတဲ့အရက်ကြီးကပလင်းထဲမှာသူ့အတူနေထားတဲ့ကိုဘာမှမတောင်းရင်မူးဆရာမအကြောင်းမရှိတာနော်အဲ့တော့ဘာလုပ်ရမလဲမချစ်မနေနိုင်တာကလွဲလို့မလုပ်ဖဲနဲ့မချစ်မိအောင်ကြိုးစားတော့မှာပေါ့ဟုတ်လားမတွေ့အောင်ကြိုးစားကြအဲ့လိုပဲပြောတော့လွဲတယ်နော်ပြောတော့လွဲတယ်လို့ဖို့ခက်တယ်ဒါကြောင့်ဒီနေရာမှာဘာလာဒါကြောင့် control လုပ်တယ်ဆိုတာဘာနဲ့လုတ်ခိုင်းတာလဲတတိနဲ့လုတ်ရမှာပေါ့နော်မတတ်နိုင်ဘူးငါအရန်ချစ်မိတာကိုလို့လုတ်နေလို့မရဘူးပေါ့ဟုတ်တယ်လားနော်ဟာလားအဲ့တော့ဒီနေရာမှာလက်သေးကွင်းဖွင့်ပြီးတော့နံပါတ်1ကိုယ်ပစ္စည်းကိုလိုချင်တဲ့လောဘတွေမကဘူးတဲ့ control မလုပ်ရင်ဘာဖြစ်မလဲတဲ့ဆိုတော့နံပါတ်1ကိုယ်ပစ္စည်းကိုလိုချင်တဲ့လောဘတွေမကတော့ဘူးတဲ့ control မလုပ်ရင်ဘာဖြစ်လဲသူများပစ္စည်းကိုလိုချင်တဲ့လောဘဖြစ်လာပြီဆိုရင်တော့ပြဿနာတွေဖြစ်လာမှာပဲတဲ့ခိုးမှုတွေတပြားတိုင်းမှုတွေရာဇဝတ်ကျူးလွန်မှုတွေဟာအဲ့ဒီလောဘကြောင့်ဖြစ်တာတဲ့လက်သေးကွင်းပိတ်လိုက်ပေါ့အဲ့တော့ကိုလောဘကိုကို control မလုပ်လို့ရှိရင်တဲ့ကိုပစ္စည်းမှာတွေ့တဲ့လောဘရင်လောဘကြောင့်ကိုပစ္စည်းတွေတွေမကအောင်သူများပစ္စည်းလိုချင်တဲ့လောဘပါဖြစ်လာပြီဆိုရင်ပြဿနာတွေဖြစ်လာမှာပဲတဲ့ဒါနည်းဆုံးဥပမာလေးတွေပြောတာပါခိုးမှုတွေဓမြတိုင်းမှုတွေရာဇဝတ်မှုကျူးလွန်မှုကဒီလောဘကြောင့်ဖြစ်တာဟုတ်တယ်လေနော်ဒါအဲ့တော့ဒါရီကဆရာတော်ဖခင်ကပြောတာပြောဒါလေးကဟောတရားဆိုတော့အဲ့လိုပြောနေပေမဲ့ဓမ္မမိတ်ဆွေများဒါကိုဆက်စဉ်းစားကြည့်ဒီဟာလူအကြီးနဲ့လူတယောက်ကခလေးမှာရောဒီတိုင်းပဲမဟုတ်ဘူးလားကျမတို့လည်းငယ်ငယ်တုန်းကခလေးတို့တဘာဝညာလာညီမတွေမုံစွာရကြတာလေတယောက်တစ်ခုတယောက်တစ်ခုရကြပြီဆိုလို့ရှင်ကိုဒီမုံလေးကိုအရန်ကြိုက်လာရင်လေကိုလက်ထဲကမုံနေမကောက်သူများလက်ထဲကမုံမှာသွားပြီးတော့လိုချင်တာတွေမဖြစ်ဘူးလားတော့သွားလို့ပြဿနာဖြစ်တာပဲမဟုတ်ဘူးလားဒီသဘောပါပဲ
เนี่ยเนี่ยเดี๋ยวย้ายลาเรียกข้าจารอเลยกูรับมาสูรุษเชนเลยฮะล่ะฮะล่ะก็เอ็งนี่บารีเชนนี่บารีสิจารอดูสูรุษเชนเลยกูเชนกูจวยลาบิสุยกูเชนลีเจจินเนี่ยด้วยจังหัวไปเชนซิโยหัวไปกูเนเนลีฮะล่ะแต่ละมันแต่ละมันนี่บิดอ่ะอ่ะเป็นเรื่องใส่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 บิดอ่ะอะไรเปียดนาพี่ดาวมันเอามีเชนลาดูแต่เปียดนาเยอะสงสารแต่ยังลาลาเว้ยปุ๊บเปียสิโยสารแต่ก็งง เนาะยังอีเว้ยแต่จังโคมูเร่แต่ยังได้มูเร่ยาสูบมูจุนมูเร่ดีเร่อะไรล้อบ้าจังพี่ตาบาสุโรเล่อะไรประมาณนี้ตัวจริงเลยอะไรนั่นน่ะโมกุล่ะอะไรนั่นน่ะที่ยังขาล้อบ้ายังขาโต้ตาสุดล้อบ้าอุสุลิวตามีไรบ่เนาะตาเกะตาสุโรชินเส้นสายไปยาจะอยู่บนตัววิตาจังเนี่ยที่เราล้อบ้าเอ็บยี่กับเราเทียนเสียงเดลี่เดะตาจังมูเร่ยี่ยังสีดีกับล้อบ้ากู มะกาวบุลูเบียวจ่าท่าเนาะเลยพี่เนาะปีนี้สิเดียร์ล้อบ้าโอ้มะกาวบุลูเบียวจ่าละแกน่ารู้คืออากุจิไรตัวมะกาวเนี่ยล้อบ้าโอ้มาเทนไหนยินเนาะรอมะกาวเนี่ยล้อบ้าโอ้มาเทนไหนยินเนี่ยสระกูน่ะกูเบียสิโอโลเจเนล้อบ้าเรียมะกาบุตุมีอาเบียสิโลเจเนล้อบ้าเรียพิลังโคมุยาสมุดเดจุลน่ะพิจารณาเนี่ยมาเตลุจับบีบีรอเสบีรอตัวเมตตาถ้าทลายบีรอเชื่อเอามา มาเก้าเนี่ยล้อบ้าอ๋อมาเที่ยงในมือสวยนั่นเป็นเนื้อสัตว์ตับีทูปูกูดีแต่มาลูกของเที่ยงกันเนี่ยตะโคลุตะมุขายามีตะโคบัวยาวตัวเดียวคนไรเดียวตะโคพี่ดาบอ๋อน้องตาลูไรเดียวข้าจะรับยาพี่ตัวดาบอ๋อเลยยาวตัวบีเดอ๋อประตูก็เปิดไรเดียวนั่นไม่เลสหรอล้อบ้าก็เปิดเดียวนั่นไม่น่าจะเลิกเชิงใจไม่รู้ยาละบ่เนาะตะโคลุเดียร์รู้สุดเลยมีดีมีดูก็เปิดตัวนั่นไม่พี่ดานิสวยล้อบ้าก็เปิดตัวนั่นไม่พี่ป้าดีพี่ยามาบ่ ที่ล้อบ้าก็ปีโดนเนี่ยไม่ใช่ป่าดีพี่ยามาบอกที่ล้อบ้าคอนโทรลมันเลยบารีพี่ลาในทะเลก็เบียสิโอจุเรลล้อบ้าเบียสิโอจุเรลานี่ตุ้มยาเบียสิโอจุเรลามีตุ้มยาเบียสิโอโลเจเนล้อบ้าพี่เปียดนาเรียพี่ลาเมโคมูเรียดมยาโมเรียยาสมูเรียจุลลามีอะไรดีล้อบ้าก็พี่เด็ดเปียดนาเรียพี่บารีเอาตะคุเด็กขาดีล้อบ้าเอาไม่ทิ้งไรลูกสิไอ้ลูกของบัวกันนี่ตะคุสุเรนเนี่ยไหม ฮัลโหลตะโคบัวยาวตัวเมื่อเดือนนี้สุเรบัวยาวตัวเมื่อไรดีประตูก็ปีเรนนั่นไม่เลสุล้อบ้าก็ปีเรนนั่นไม่บ้าทารีพัดทารายถ้าสุดเข้าบ่าวเว้ยปีเอเกยุ่ยเลยเอเกยุ่ยถ้าตุ้มยาพี่สิโลจีเนี่ยล้อบ้ามีมือชีวุสุยเนี่ยตุ้ดีตะโคเดียพี่เบดอยเบนีเนี่ยมาไม่ยาวนั่นบูเลสุรักุจมารู้จุดเรื่องเลยตะโคสุเรนนั่นไม่เดือนนี้สุเรนนั่นไม่ยาสุบุจุลเนี่ยสุเรนนั่นไม่จมารู้ยาละ ไม่ยานี่ละจมารูบาพี่เลยล้อบ้าคอนโทรลลูกท่าเลยลูกท่าไหนลูกบอกเขาละจมารูมาล้อบ้าไม่ชิวละตัวเรียบยี่สิบยี่สิบเรียบเรียบล้อบ้าไม่ชิวละชีวิตมันจมารูว่าที่อาดีมาจุลนิมบูสุเรตติอตีเนจมารูเดือดร้อนคอนโทรลลูกท่าแล้วตัวมีอาเบียสยามอยู่กับมันเป็นเช่นพี่เด็กดูว่ากูพี่นอนละกันน้องพี่นอนละกันมาไปทายมาอยู่กับมือสุเรตตีละเนี่ยเลยจมารูเทมิท่าไหนมึงละ เอออะไรจังจะมารู้นามเรียนไม่ยากเนี่ยจังที่ล้อบ้าจะมารู้คอนโทรลลูกสิที่นามเมย์มีสูรีมันช่วยผมคอนโทรลลูกอย่างที่นามเมย์สูรีที่อะไรบ้างเลยล้อบ้ากับปีโตยัดตานารีบ่ยังบีถ้าส่วนล้อบ้าอุสุเกี่ยวกับปีส่วนไล่ไม่ไล่โตส่วนเราโตดาวอุสุล้อบ้าอุสุปีตัวปีน้อจะมาไม่ใช่ไหมเกิดถ้าส่วนโมหะเสร็จไหมเราโมหะมันนับตัวทอดูเร โมหะสุดเด็ดตบาวาเตียสีเด็ดตัวก็ยินลีเหรอโมหะสุราเด็ดจุ้ยวินิดาเด็ดเสรอบยาบีดมาไม่ตีเด็ดไม่ตีเด็ดดูเด็ดจวบอากงลงเปียบยานโมหะสุราจุ้ยวินิดาเด็ดพาบยาดนามาไม่ชิวุลุเทียเด็ดตรีธาโนสกัลลงกามินโนโมหะกะมาปูบยาดนาจีดาอะไรไม่ทัน โลบาโดดาโมหะมาเปหาพยัตนาจีสงเลสุยโมหะที่พยัตนาจีสงพิปาตีตียามาเกศรพิยาเอโหรียาบะพะเวเนบิดมาตินเนตุริโมหะที่บาจาวพยัตนาจีเลสุยโลบากะโลบมุเสสิปามาเวโลบะเนมาเวปาเรโดดาโดดมุเนียมาเวปาเรโมหะการอ ลบมือโยโถดมือโยโมหมือโยอากุดุสิสนะบาลุมาบาเรลีโนเอออะไรลุมยินจีบาดาจ่าโมหะกามาปูพยัตนาจีราสุโรเกศรพิยาโยรมีโมหะมาปีโตพยัตนาเมียสุมีโยเมียอุลา
Guna loba ma bido bida namia. Gusui, moa ma bido bida namia, o pobia ba lubin labi. Duga bapile. Loading die, maloading die, mati boode. No moha ya the power. General moa sura, away za even mola. Didin di tai dari jaro mati bu, mati din bati tai tari jaro tu di reli. Dajo, and I go di bida, di ma, mati dinari, di dinari, mono, di sam chino. Loading die, maloading die, matira no. The Bobo no, Sapanino, the mamma swimmer. Go di dari, Dabra Moas, O di mati, din di di dari, rob, mati, mati, din dari, o di, and how your genita mo. Loading die, maloading die, mati boot, and I don't like that time. Man, Biro Gushime, no dinner, and now the car babile. Madido body, Pimeles, or Moha be the Biatanala. Loading our name, loading our Madide, Cabianas, Emidan Gownet in Yama. Madido, Papil, let their go in point. Maloading daddy go papile, nearly to loaded. Means out. Loading daddy, Charo, malopo, Guy Tabby. But loading I am, loading I am, Madide, Madido babile. Maloading daddy, loaded, loading dago, malopo, maloading daddy, malopo, at all, said Biro, a machine on a piece or a bureau. Maloading dago, low, low, she in it. Line da nyali to a bit the lure. Loading daddy go mellow yin lay. A bit chit de just the dita mano. Eddie Nakuha, a bit chit a do do pay. Dajan Jamaro, allow. Pima, the lowly starly would look at her. Go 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 so marry and in it. Go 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 let the deep beat it and in it, Matama. Loga dima, malodin are you, low me doma, a dipsy dead tin it, a loading daddy, malole, a dipsy dead, a do do it. Najamara, malodin are you, dollo, evil, do a malodin are you, low dao, dollo, that is not a la do kid dao, but there are loading are you, machula. Magamurio, Massan lo do a bide, Juluna bo, de lubiora, jome. The ghetto gamuri, sawa mario, Massan menil, a dipsy davelli. Dario solo need I eat that down. Idina Kua to do it on Saturday, my subjeta. Luregaro tinja did. Ha, de Luga, Malodinari, Loda go. Tanja, Biadana, Deda, Bolu, Bioja did. Langtame, Malodina go, Loyenda, a bipi de tinija dare. Lodinda, Maloyenle, a bipi de so show. Ninada, a do to pay. Hobby no, Tabe. So, so, Ninada, the Badu jump, the Lopita, Lelu, Sue Dore, Moha jump, Pia, Dare. Malodin dago, Lopte, Lodin dago, Malopu, the address, so show Nina, Moodri, Miao Miazwa, Pilla, Jade. Hobby no. I'm on ever debit the love, gay, since I delighted. Hodi, Loba do, Toda do, Moha do, Sue Lure dandama chitte, the bawa de yariha, gudula, agudula, sansi jis, or dale, question tight lama bo. Loba do da moha do di, gudula, agudula, lubioin. Tomorrow a beerman then hare dua, agudu piba, di lupiroma bono. Nero, agudu sura bale, gudu sura bale, so I say of yadin, now good tomorrow gem, let they go in point. Gudu suda. Gang yu chen da di gu bi de ta bo de ya, nian sang pshet. A gu du su da, ma gang chu gu bi de ta bo de ya. Pe de guin pe. Na sui gu du su ra, gang yu chen da gu bi de ta bo de ya. A gu du su ra, ma gang chu gu bi de ta bo de ya. Da le di yong di pat ta bi bin. Jema ru a ya bi da di. Gu du su di ma. Agudo so di ma, mania bebiotare. Agudo so di, do di ma, magaune, the bo. A pishi de, the bo. Magaune, a jogo, be de, do, a down the bo. Gudo so di ma, gaune, the bo. A pishi de, the bo. Gaune, a jogo, be de, the bo de yasuro, dinia, ma, luevare, talule, guamatai. Now so check leaves, Zerovia, lotarabe. Hotela, taso ye. Gudo so da. Gangjo chen da go suria, good la we bet you beat up. Agudo suda,
Makang jo suro aku dala wibediu bida po alu matanyo miya bula ya bi po no da ku yeji da dari ekong lo ku mami ni bu we yeji de li lo lo se yaro ting yu ni de ching pi de de jang dari yu bulu mami ang lo male we joza cha ama li jamaru le tutu we tua ma we dame alu nyang jamaru a di dain si sa mi yu pani ma mami yu li ya jang jamaru ba lu ta so be li ma ala fes li di yi ta la ke jang di be bi ma ai ni a li a ni bi ro.ဒါမှမဟုတ်ရွှေမြန်ဒါလေးကောင်းစင်လေးတက်လိုက်မယ်ကုသိုလ်အကုသိုလ်မကောင်းကျိုးရဲ့ definition ဆိုပြီးတော့ကျမတို့လေးရေးထားတယ်ဟုတ်ပြီနော်ဒီစာပိုက်ကလေးရေးပေးမှာကုသိုလ်ရဲ့ definition လေးဆရာတော်ပြောတယ်အကုသိုလ်ရဲ့ definition လေးပြောတယ်နောက်မကောင်းကျိုးစာလေးပြောတယ်နော်အဲ့ဒါလေးမှတ်ထားဒီမှာမကောင်းကျိုးကိုကျမမဖတ်သေးဘူးနော်အဲ့ဒီရေးထားလိုက်ပြီးတော့ဒီမှာပြန်ပြီးတော့ဒီနေရာလေးမှာဒီချက်ကလေးတွေဆရာတော်ပြောသွားတယ်ကုသိုလ်ဆိုတာကောင်းကျိုးချမ်းသာကိုပေးတဲ့သဘောတရားအကုသိုလ်ဆိုတာမကောင်းကျိုးကိုပေးတဲ့သဘောတရားဆိုစာဖတ်လိုက်တဲ့ကဒီမှာတော့ကုသိုလ်ဆိုတာကောင်းကျိုးချမ်းသာကိုပေးတဲ့သဘောတရားအကုသိုလ်ဆိုတာမကောင်းကျိုးဆင်းရဲကိုပေးတဲ့သဘောတရားလို့ပြောရင်ရလားကောင်းညိုးနဲ့ဆရာတော်ကချမ်းသာနဲ့တွဲထားရင်အကုသိုလ်ကြလို့ရှိရင်မကောင်းညိုးနဲ့ဆင်းရဲထဲ့လို့လေရတာပဲလေဟုတ်တယ်မှန်လားအဲ့ဒါကိုလေဒီစာလုံးကြီးကိုမမှတ်ဖဲနဲ့ခုနလိုစဉ်းစားကြည့်လိုက်လေဟလာအကုသိုလ်ဆိုတာမကောင်းတဲ့အကျိုးတွေပေးတယ်ဆိုတာအကုသလဝိပဲစက္ခုဝိညာဉ်သောတာဝိညာဉ်ဒီနာကိုခုနှစ်ပါးကိုမြင်ကြည့်လိုက်လေရတယ်မှန်လားအနိဋ္ဌာယုံလေးကြီးပဲတွေ့နေရတယ်မြင်နေရတယ်ကြားနေရတယ်ဒါတွေဒီဆင်းရဲတွေကြီးပဲပေါ့ဓမ္မမိတ်ဆွေများနောက်ထိုနည်းတူစွာအိဋ္ဌာကောင်းညိုကြတော့လေကုသလဝိဘက်တွေပဲဖြစ်စေတယ်ဆိုအဲ့ဒါလေးကိုစဉ်းစားလိုက်ရနောက်တစ်ခုကဆက်ပြောတယ်ဆရာတော်ကမကောင်းကျိုးဆိုတာတဲ့ဒီမှာဆရာတော်ဖေကတော့ဒီလောကနဲ့ကြိုက်အောင်ဆရာတော်ဖေကစကလုံးလေးတွေမိမ့်လေးရှိတယ်အဲ့ဒါကျမတို့လည်းအတူယူရတယ်မကောင်းကျိုးဆိုတာကိုယ်တန်တန်မှာဖြစ်တဲ့ problem တွေပဲတဲ့ဆိုတော့ကျမတို့ကစာမုပ်ဝဲကြတော့မြန်မာလိုပဲရေတော့ပြဿနာတွေပဲပေါ့ဟုတ်တယ်လားပြဿနာတွေပေါ့အဲ့တော့မကောင်းညိုးဆိုတာကိုယ်တဏ္ဏမှာကိုယ့်ရဲ့တဏ္ဏမှာဖြစ်တဲ့ပြဿနာတွေပဲလူတယောက်နဲ့တယောက်တော့မတူဘူးတဲ့ problem အမျိုးမျိုးတက်စီတယ်ဆိုတော့လေဟုတ်တယ်လေအကုသိုလ်တွေလှုပ်ထားတဲ့သူကအကုသလဝိပဲတယောက်နဲ့တယောက်ဘယ်လိုလုပ်ပုံစံရင်တူမလဲပေါ့နော်ဒါလေးမှတ်ထားရမှာပေါ့ဒါအဲ့တော့ဒီနေရာမှာအဲ့တော့ဒီနေရာမှာမကောင်းညိုးဆိုတဲ့ definition ရဲ့ကောင်းတာရဲ့ကုသိုလ်ရဲ့အခုဒါကြောင့်ကျမဒီမှာကုသိုလ်အကုသိုလ်မကောင်းကျိုးရဲ့ definition ဆိုကျမတို့ပြမယ်ကုသိုလ်ဆိုဒီမှာကောင်းကျိုးချမ်းသာကိုပေးတဲ့သဘောတရားအကုသိုလ်ဆိုတာမကောင်းကျိုးကိုပေးတဲ့သဘောတရားမကောင်းကျိုးဆိုတာကိုယ့်ရဲ့တန်တန်မှာဖြစ်တဲ့ပြဿနာအခက်အခဲတွေများပေါ့နော်ဒါပဲပေါ့ကိုတွေ့ကြုံနေရတဲ့အခက်အခဲပြဿနာများပေါ့အဲ့တော့လူတယောက်နဲ့တယောက်မတူဘူးလေဆိုတော့လူတယောက်နဲ့တယောက်မတူတယ်လို့တတ္တဝါတွေလည်းတယောက်နဲ့တယောက်မကောင်းကျိုးချင်းမတူနိုင်ဘူးလေနော်ကိုလုပ်တဲ့ကံအတိုင်းသွားတာပဲကဲဒါတော့အဲ့ဒီတော့တဲ့အဖြေထုတ်ကြည့်လိုက်ကြမဲဆိုတဲ့အတွက်ကြောင့်ခုပြီးသွားပြီလေလောဘပြီးသွားပြီဒေါသပြီးသွားပြီမောဟပြီးသွားပြီဆိုရင်အဲ့ဒီလောဘဒေါသမောဟနဲ့ပတ်သက်ပြီးအဖြေထုတ်တော့မဲဆိုတော့ဒါအပေါ်ကပြဿနာရှိပြီနော်အမှားအမှန်နဲ့ပတ်သက်ပြီးစီစစ်တဲ့အခါမှာခုနလိုအစင်လာအစရှိတဲ့စိတ်ကျင့်နဲ့မသွားနဲ့ကိုယ်ပိုင်ဉာဏ်နဲ့ပဲထုတ်ဆိုတဲ့ကြောင့်ဒါစဉ်းစားပြီအဲ့တော့အဖြေထုတ်ကြည့်လိုက်ရင်နဲ့လောဘဒေါသမောဟတွေဆိုတာကောင်းညိုးပေးတာရှိလားလောဘရောဒေါသရောမောဟရောမရှိဘူးဆိုတော့ဘာအကျိုးပဲပေးလဲမကောင်းကျိုးပဲဆိုအဲ့ဒီမှာအဖြေထုတ်ကြည့်လိုက်ရင်လိုင်းတာထာเนาะလိုင်းတာထာပြီးတော့မှကောင်းညိုးပေးတာမရှိဘူးဆိုတော့ကနမ်းမတန်တွင်နဲ့နံပါတ်နောက်မှတက်မယ်လိုင်းတာလိုက်မကောင်းကျိုးပေးတာသာရှိတယ်ဒါနံပါတ်1လောဘဒေါသမောဟတရားတို့ဒီနံပါတ်1မကောင်းကျိုးပေးတယ်ဘာတည့်ချက်ရပြီအဲ့တော့အဲ့ဒါကိုစာစာဖြစ်လိုက်တော့ကျန်တာဆက်ဖတ်လိုက်မယ်လက်သေးခွင့်နဲ့ထည့်မယ်လောဘကလည်းမကောင်းတဲ့အကျိုးကိုသဲဆောင်နေဒေါသကလည်းမကောင်းတဲ့အကျိုးကိုသဲဆောင်တယ်မောဟကလည်းမကောင်းတဲ့အကျိုးကိုသဲဆောင်တယ်ဓမ္မမိတ်ဆွေများမှတ်မိလားအပေါ်မှာဆရာတော်ဘုရားမိတ်ထားတယ်ကျွန်မလည်းစတားတွေလောက်ခိုင်းတာတယ်မကောင်းကျိုးကိုသဲဆောင်တဲ့တရားကိုဘာလို့ခေါ်လဲဘာဖြစ်တယ်လို့ခေါ်လဲမကောင်းကျိုးသဲဆောင်တာကိုဘာဖြစ်တယ်ခေါ်လဲဟောဟောဟောမိသားပြီမကောင်းညို့ကိုသေဆောင်နာကိုဘာလို့ခေါ်လဲအပြစ်လို့ခေါ်ရလေလေအတက်ကလည်းကြီးတာနော်ဓမ္မမိတ်ဆွေများမိကုန်ပြီအပြစ်ဆိုသည်မှာအ definition ကိုကြက်ခိုင်းနေတာလေအပြစ်ဆိုသည်မှာမကောင်းတဲ့အကျိုးကိုသေဆောင်လာတတ်တဲ့သဘောကိုပြောတာဟုတ်လား
ตัวตาลงอะไรได้เบี้ยวเรื่อยๆอืมล้อบ้ามาเลยที่ได้ไม่เบี้ยวเรื่อยๆล้อบ้าสูอ่ะสอรี่อ่ะเบี้ยสูดีมาจำพะเลยอ่ะเบี้ยสูดีมาดันทรัพย์เนาะทำไมไม่ใช่เนี่ยจำเอาแต่ไม่จำเสียมลูกก็กูเป็ดเบี้ยสูดีมาไม่ก้าวเนี่ยจู่กูเตะสาวลาเด็ดบอกกูเบี้ยวตามันมีวินอ่ะถ้าสูรู้สิ่งกูเสียรพี่สักชีลาบีเอากูเบี้ยจี้ ล้อบ้าก็เลยเบาเดี๋ยวสั่งลาเร่เร่เลยล้อบ้าโดดดามมหาดูที่มาเสียรพี่อ่ะเบื่อละเกษินจ้าจีไล่เด็กน้อล้อบ้าโดดดามมหาดูสุเรลูรีดันนั้นมาพิจารณาดีกูดูละกูดูละสันสิจิสอกูดูละกูดูละสันสิปงอุปยบาสอกูดูสุรากาวนิวชันนาอุปีเรกูดูสุรามะกาวนิวปีเรมะกาวนิวสุรากูดันนั้นมาพิจารณาปัญหาในบ้านสาดีพิจูลาบีรอดนักขันตาไล่ต่อ อภิโชจิลายล้อบ้าโดดามมหาดูดีกาวโยเปียชิลาสรมชิบูเรมะกาวโจเวเปียสรลาบีเสบีเบียวเรล้อบ้ากาเลมะกาวโจกูเตซาวเนโดดากาเลมะกาวโจกูเตซาวเนมหากาเลมะกาวโจกูเตซาวเนมะกาวโจกูเตซาวเนอภิชีดลามชิบูลาชีเดสอนับหนึ่งกว่าสิงทูจาวตาจาวโมเรบาเรเลอภิชีลามชิบูลาโซยเนบาเพเล เอ็บยี่สิบบาทดีสุดนั่นเป็นเนี่ยเอ็บยี่สิบดียิ่งล่าลุนี่ทำไมไม่สูรู้จะมาจีนจะมาเชิดอะไรอยู่จีนเลยตุ้งไล่ไปดูยังเชิดอะไรอ่ะมียังจะมาดีมาหัวพี่ลุลุบีนี่นะอะไรอยู่บิบบิบบิบมาลุนี่นะก็คนไล่ด่าบ่เป็นเสียมาดียังเชิงอะไรดียังเชิงโอ้ไม่ลุบนี่เนี่ยยามีน้องแกรับพี่ตัวพี่ก็เลี้ยงดีจ้าแกรับพี่เสียจีเมนักกว่าเชิงมะกาวเนื้อสุรา มะกาวเนื้อสุรามะกาวเนื้อเดี๋ยวสาวเนี่ยสุดจังอภิษฎีเลยเสียรพี่อยู่ลาลาเลยอยู่จีเออมะกาวเนื้อกูอยู่สาวลาเลยมะกาวเนื้อสุราบาลีเลยคืออพอมาเบลมะกาวเนื้อสุราก็เดินมาที่เดบโปรเบลนี่เบลเดี๋ยวนี้เดียวมาจูบูเดบโปรเบลมีมีเดสิเดเฮาละแล้วที่มาเซ็ตเซมีโปรเบลนี่สับยัดนะท่านส่วนยัดนะล้อบ้าโจดามมหาสุราบยัดนะมาพิเศษบุลลาเลยก็เช่นลาบีแล้วแบบเช่นพิเศษเดนั่นแบบตัว พิเศษเดียดีจีเวสว่าจะมารู้ว่านั่นเป็นตัวสุดท้ายบ่พิเศษเดียดีจีเวสว่าดีบ่มาพิจารณาลูกยี่ไรบ่ถ้าส่วนนั่นเป็นที่ล้อบ้าโดดามมหาสุราเก้าอยู่ละมาเก้าอยู่ละสุดพาจูบีเดเลยมาเก้าอยู่ตาบีบาดีนั่นเป็นนี่ล้อบ้าโดดามมหาสุราอภิษฎีเดียบ่าล้อบ้าโดดามมหาสุราเปียดนาพิเศษเดียบ่าอภิษฎีเดียสว่ามาเก้าอยู่เดียสองเนี่ยมาเก้าอยู่เดียสองเนี่ยสว่าเปียดนาพิจารณาเท่าไรเนาะถ้าส่วนตรงเจ้าชาตัวบีปีนั่นเป็นลีปีนี้ส
တယောက်ကကောင်းကျိုးချမ်းသာတွေရသလားလောဘဒေါသမောဟတွေကိုလက်ခံကျင့်သုံးတဲ့သူတွေကောင်းကျိုးချမ်းသာတွေရသလားမရဘူးလေမကောင်းကျိုးပဲရမှာပေါ့ဒါကြောင့်ဗာအပရေးထားလေမရဘူးဆိုတော့နံပါတ်5မှာအဲ့ဒါကျမတို့ကဒီအတူလေးရေးမယ်ဆိုကျမတို့ကမရဘူးဆိုတာလေအယောင်ချေပြီးတော့ကောင်းကျိုးချမ်းသာမရပါဆိုပြီးတော့ဆရာတော်ဘုရား apply လုပ်ခိုင်းလိုက်တယ်လောဘဒေါသမောဟဆိုတာ question 5ခုနဲ့တွားတယ်နံပါတ်1လောဘဒေါသမောဟဆိုတာဒီကောင်းကျိုးပေးတာလားမကောင်းကျိုးပေးတာလားဆိုအဲ့ဒါကိုလေဒီနေရာမှာဒါနဲ့မှယူမယ်ဆိုတော့ငားပေါ့နော်ဒါပေမဲ့အပေါ်ကနေပြောလို့ရှိရင်ဒီအပေါ်မှာတစ်ချက်လာပြီဒါဒီမှာ question တစ်ခုเนี่ยตั้วมั้ยทีนั้นนี่มาจิเอแก้ซินซาจิโลภโทสะโมหะสุเรเตยาฤติกุตุละอกุตุละสุยอกุตุบาอกุตุสุราบาเลมะก้องจูอเปเดตบอဟုတ်ပြီเนาะมะก้องจูสุราบาเลปยัตนาฤโหဖြစ်စေတာဟိုဆိုလိုတယ်ဟုတ်တယ်လားဟုတ်တယ်လားအဲ့တော့โลภโทสะโมหะสุรากุตุละอกุตุละအကုဒုလောဘဒေါသမောဟဆိုတာကောင်းကျိုးပေးတာလားမကောင်းကျိုးအကုဒုဆိုတဲ့အတွက်ကောင်းကျိုးပေးမှာလားမကောင်းကျိုးပေးမှာလားမကောင်းကျိုးပေးမှာမကောင်းကျိုးအသေးဆောင်လာတဲ့တရားမှန်တဲ့မြဟလာ
အပြစ်ရှိတာအပြစ်ရှိတဲ့တရားလားအပြစ်မရှိတဲ့တရားလားဆိုအပြစ်ရှိတဲ့တရားအပြစ်ရှိတယ်ဆိုတာဘာကိုပြောတာလဲကိုကိုတန်တန်မှာဟလာ problem ဆိုတဲ့ပြဿနာတွေဖြစ်စေတာလားဆိုလောဘဒေါသမောဟဆိုတာပြဿနာပေးဖြစ်စေတဲ့တရားလားပြဿနာမဖြစ်စေဘူးလားဆိုပြဿနာဖြစ်စေတဲ့တရားပညာရှိသူတော်ကောင်းတွေကကဲ့ရဲ့လားရှုတ်ချလားရှုပ်ချတယ်ဟလာကဲရဲ့ sorry ချီမွန်လာကဲရဲ့ရှုပ်ချလာချီမွန်လာဆိုရင်ကဲရဲ့ရှုပ်ချကြတယ်အဲ့တော့ကဲရဲ့ရှုပ်ချထားတာဖြစ်တဲ့အတွက်ကြောင့်အဲ့ဒီတရားတွေကိုပညာရှိသူရတော်ကောင်းတွေကဲရဲ့ရှုပ်ချထားတဲ့တရားကိုလက်ခံကျင့်သုံးတဲ့သူသည်ကောင်းကျိုးရမှာလားမကောင်းကျိုးရမှာလားမကောင်းကျိုးရမှာပေါ့တဲ့အဲ့ဒါလက်တွေ့ပဲတဲ့ဆက်ကြည့်တော့ဆရာတော်ဖေဟာကိုယ်ကိုယ်တိုင်စဉ်းကျင်စဉ်းစားလို့ရတဲ့အချက်နဲ့ထုတ်ချင်းဖြစ်ပါသည်ဆိုတော့လောဘဒေါသမောဟသည်အကုသိုလ်လားကုသိုလ်လားဆိုရလေကိုယ့်ကိုယ်ချင်းကောင်းလားမအကုသိုလ်လားကုသိုလ်လားလို့ပြောပါဦးဆရာတော်ဖေဟာတော့ကောင်းသလားမကောင်းဘူးလားမကောင်းဘူးဟုတ်ပြီနော်အဲ့လိုပြောမှာပေါ့ကောင်းကျိုးဟလာကောင်းလားမကောင်းလားဆိုရင်မကောင်းဘူးမကောင်းတဲ့အတွေ့အကြောင်းဒီနေရာမှာလောဘဒေါသမောဟဆိုတာအပြစ်ရှိတဲ့တရားလားမရှိတဲ့တရားလားအပြစ်ရှိတဲ့တရားပြဿနာဖြစ်စေတာလားမဖြစ်စေဘူးလားဆိုဖြစ်စေတဲ့တရားအဲ့ဒီမှာမှမေးလို့ရတယ်လောဘပေးတဲ့ပြဿနာတွေကဘာလဲဒေါသပေးတဲ့ပြဿနာတွေကဘာလဲမောဟပေးတဲ့ပြဿနာကိုယ့်ကိုကြည့်တော့เนาะပြန်ကြည့်ရမယ်เนาะပြီးလို့ရှိရင်ပညာရှိသူတော်ကောင်းတွေကဲ့ရဲ့ရှုပ်ချတဲ့တရားလားချီးမွမ်းတဲ့တရားလားကဲ့ရဲ့တရားပြီးလို့ရှိရင်လက်ခံကျင့်သုံးရင်ကောင်းကျိုးရမှာလားမကောင်းကျိုးရမှာလားဆိုကောင်းကျိုးမရကောင်းပါလေကောင်းကျိုးချမ်းသာတွေရသလားမကောင်းကျိုးမပါဘူးနော်ကောင်းကျိုးချမ်းသာတွေရမှာလားဆိုရင်မရဘူးငါ့ချက်အဲ့တော့ဒီမှာကျွန်မဗာရေးထားလဲဒီမှာလောဘဒေါသမောဟနဲ့ပတ်သက်ပြီးတော့ကျွန်မတို့ဒီမှာဆရာတော်ဖះသုံးသက်ထားတဲ့အဖြေဒီမှာ၅ချက်ရှိတယ်ဟုတ်ပြီနော် 1 2 3 4 5နဲ့တက်ထားလိုက်ပြီခုနတက်ပြီးသားကိုပြန်ရေးလိုက်တယ်အဲ့လိုပြန်စဉ်းစားရမှာရပြီနော်ရပြီနော်အဲ့ဒါဒီကိုယ့်အကိုစဉ်းစားရမှာလားဆရာတော်စဉ်းစားပြတာလိုက်ယူရမှာလားကိုယ့်အကိုစဉ်းစားရမှာဆိုတာသိရမယ်လောဘဒေါသမောဟဒီကုသလအကုသလကောင်းလားမကောင်းဘူးလားပေါ့အဲ့လိုပြောရမယ်ဆရာတော်ပါဠိစကားလုံးမသုံးကောင်းလားမကောင်းဘူးလားမကောင်းဘူးမကောင်းတဲ့တရားမှန်တယ်မြသည်အပြစ်ရှိတာလားအပြစ်မရှိဘူးဒီနေရာမှာကောင်းတဲ့မကောင်းကောင်းကျိုးမကောင်းတဲ့တရားမှန်တယ်မြကောင်းကျိုးပေးမှာလားမပေးဘူးပေါ့မကောင်းကျိုးပဲပေးမယ်မကောင်းကျိုးပေးလို့တရားသည်အပြစ်ရှိလားမရှိဘူးလားအပြစ်ရှိတယ်ပေါ့အပြစ်ရှိတဲ့တရားသည်ပြဿနာဖြစ်စေလားမဖြစ်စေဘူးလားဖြစ်စေတယ်ဖြစ်စေတဲ့အတွက်ကြောင့်ပညာရှိသူတော်ကောင်းတွေကပြဿနာဖြစ်တဲ့တရားကိုချီးမွမ်းလားကဲ့ရဲ့လားဆိုရင်ကဲ့ရဲ့ပါတယ်အဲ့ဒီကဲ့ရဲ့တရားတွေကိုလက်ခံကျင့်သုံးတဲ့သူတယောက်ဒီကောင်းကျိုးရကောင်းကျိုးချမ်းသာတွေရမှာလားမရဘူးပြီးပြီပေါ့အဲ့ဆိုဒီမှာအဲ့တိုင်းသာယူမယ်ဆိုတော့ဟိုအပြစ်ရှိလားမရှိလားနဲ့ပြောရင်6ချက်ရှိသွားတယ်နော်အပြစ်ရှိလားမရှိလားနဲ့ပြောရင်ဒီမှာ6ချက်ဆိုတော့ဒါလေးပဲတစ်ချက်ထည့်လိုက်လေဒီမှာတစ်ချက်ထည့်လိုက်မယ်ဆို6ချက်ဖြစ်သွားပြီပေါ့လောဘဒေါသမောဟသည်ကောင်းလားမကောင်းဘူးလားနံပါတ်၁မကောင်းဘူးမကောင်းတဲ့တရားမှန်တယ်မြသည်เนาะမကောင်းတဲ့တရားမှန်တယ်မြသည်နံပါတ်၂မကောင်းတဲ့တရားမကောင်းတဲ့တရားဖြစ်တဲ့အတွက်ကြောင့်ကောင်းကျိုးပေးလားမပေးဘူးလားဆိုရင်မပေးဘူးဘာကျိုးပေးမလဲမကောင်းကျိုးပဲပေးမယ်အဲ့တော့မကောင်းကျိုးပေးတဲ့အတွက်အပြစ်ရှိလားမရှိဘူးလားအပြစ်ရှိတယ်ပြဿနာအပြစ်ရှိတဲ့တရားမှန်တယ်မြပြဿနာဖြစ်လားမဖြစ်ဘူးလားပြဿနာဖြစ်စေတယ်ပြဿနာဖြစ်တဲ့တရားကိုပညာရှိသူတော်ကောင်းတွေကချီးမွမ်းလားကဲ့ရဲ့လားကဲ့ရဲ့တယ်ကဲ့ရဲ့တဲ့တရားကိုလက်ခံကျင့်သုံးနေသူဒီကောင်းကျိုးရမှာလားမကောင်းကျိုးရမှာလားဆိုကောင်းကျိုးမရ sorry ကောင်းကျိုးရသလားဆိုမရဘူးဒါပဲအဲ့ရနဲ့သွားမှာဟုတ်ပြီနော်အဲ့လိုလေးချက်ရေးလိုက်ရသွားပြီရတယ်နော်ကျွန်မမရေးတော့ဘူးနော်ဒီမှာမေးဆိုကွက်ကိုပြန်ရေးတော့အဲ့ဒါလေးကဲတော့ပြီအဲ့ဒီမှာဆရာတော်ဖေကခုန10ချက်နဲ့ပြန်ပြောမယ်ဒီနေရာမှာအဲ့လိုဆုံးဖြတ်တာတည်တဲ့နော် tradition ဆိုတော့အစဉ်လာနဲ့ဆုံးဖြတ်တာမဟုတ်ဘူးတော့တဲ့ chapter ပေးကျမ်းဂန်နဲ့လည်းဆုံးဖြတ်ထားတာမဟုတ်ဘူးတဲ့ logic နည်းနဲ့လည်းတွေးပြီးပြောတာလည်းမဟုတ်လက်တွေ့နည်းနဲ့ပြောတာတဲ့ခုနပြောတဲ့အနုမာနနည်းနဲ့လည်းမဟုတ်ကိုကြိုက်လို့ပြောတာလည်းမဟုတ်မှတ်သားလိုက်တဲ့အချက်တည်းမြန်ဆရာကြီးရဲ့စကားမျိုးလည်းမဟုတ်ကိုပိုင်တိတဲ့ဒီမှာလိုင်းတားမှာကိုတိုင်တိတဲ့ညံနဲ့သာဆုံးဖြတ်တာဖြစ်တယ်ဆိုခုနမာဆယ်ချက်နဲ့သာမျိုးမဟုတ်ဘူးတဲ့အခုဒီအဖြေထုတ်တာသည်
ဒီမှာဒါကြောင့်အယောင်ခြေခိုင်းတာလားကိုယ်ကိုယ်တိုင်းစင်ကျင်စဉ်းစားလို့ရတဲ့အဖြေထုတ်တာဖြစ်ပါသည်ဆိုတဲ့ကြောင့်ကျွန်မဒီဘက်ဘေးမှာလောဘဒေါသမောဟတို့ရဲ့အဖြေထုတ်တာကိုဒီမှာရေးပေးထားတာဖြစ်ပါတယ်သဘောပေါက်သလားမြင်းမြင်းနဲ့နော်ဒီမှာကိုယ်ကိုယ်တိုင်းစင်ကျင်စဉ်းစားလို့ရတဲ့အချက်နဲ့အဖြေထုတ်တာလောဘဒေါသမောဟနဲ့ပတ်သက်တာဆိုတော့အဲ့တော့ဒီနေရာမှာကိုယ်တိုင်းက
bibi. Tajang ni, aman deh ya sura. Kuna biar deh cec sejat deh ni. Sompiat hari yari mahupu deh. Atau lain tahi, aman deh ya di akna lah di kalama. Yuadari ku hot hari cec sejat deh ni. Sompiat dah mahupu deh lain tahi. Ku dah ledu di deh ni ni. Sompiat balu payahnya sura payahka hot apa deh. Pidabi era loba doda mohane pete biro kaum lama sana tuara ke era bibi suro awma lain bayi lain biro kaum sen liter tare kaum de makaum bude suro kaum na bale bali lo kudo makaum na bale agudo yang cuma di beli ma kudo agudo soda suri cuma yang li ceta lai dera la era li cuma mesuru yujin yubon no kaum de makaum sura li kaum sen li kuam piam mami tara. Sekarang memang luli berjuta. Erat di mana? Kuna jauh dada. Loba jauh mahu asin hidup. Lupa kute yau hari. Kau dah tuju lupa. Tuma emet tema kekere. Loba jauh mahu asin hidup. Lute yau di. Kau nari tuju lupa. Tuma emet tema kekere. Kau de makambu sudah panek sompiam leh. Labi ame, kala. Ya, lah. Tapi dia ada ku di kau ni, makam musura, bahne sompiam ni. Tak question type lah, bibo. Tapi dia ada ku di kau ni lah, makam ni lah sura ku, bahne sompiam bahme le. Tak question type, lah sebiji me. Kau ni makam musuda, lain benda, jai macai ni sompiam logo jad lah, milu yar. Kau ni makam musuda, bahne sompiam le. Jai de, macai dan ni, sompian lu ya, dah lah. Tak kau simpan tu, dah jangan cuma kau simpan lu ye bila lah. Cuma lu asal tau soye, no, kau ni macam musura, hala. Cuma lu jai dari ni, cici bila sompian tu aja lah, hula mau hula cuma mesuhi ni, no, jai ni tu tau bila sompian dari. Mungkin ali di lu mui ceda, jai de, so kau nak bo, yo kau ni mui ali ni, eh, dah cuci lor le, cuci uli ngabio uli ni cama, eh. Abu Shabu lo ngayu halab, ngayu kau ni yo berde gori yo mian lah, cai deh tu jaro tak kau ni biar apa, macai deh tu jaro macam kau biar apa, no, tu ini jaro le, anak ayah dah, cai deh tu jaro kau ni biar apa, anak ayah dah, macai deh tu amli awia ni biar kau nang kai deh macam kau sura, lo kaya mah kau macam kau, cai macai ni sompian lu ya dah lah, deh dah, hobi no, cuma lu hua. Ayenoa, cuma mesti rulu, milih dulu, milih macam ni. Cuma ruah, cuma biwa sahaja. Sana sini, lengan cuma ruh mibari, lodaap sih dia tuai jang. Cuma ruah ni dia Saudi ayen ni le. Ayenoa kuasai, kuasai sahsi le, no kuasai, kuasai, kuasai macam siasih warga kuasai sah. Cuma ruh ni ayenoa ni apa? Cai de ayenoa. Nama radio ruh baru sulle kuasai zalan ni pelar. Hari masa siasih warga ini dah tora. Sekarang tapi biar, di cai macai ku biar biar cemo, no. Kalau tuan loga ini mah, ini dah aku ya kerja yoga ni macam ni, tuan kuku pinai nasi. Ayi bayi ni coba, time ni debi ya bayi ni coba, tu kau ni ya keni lah, keni le yoga, beri damaro mah kulumia. Ane terus biar sesi warga kata terus sesi warga pinai tu, sesi warga cilai tu, tiba ini ye kau ni mah yoga, topan ni mah kuat mah, topan ni mah kuat mah, topan kau tuan. Nak kau bawa kan ni tebiro dah, siro ni ano tebiro tu kuat masuk. Tapi ye ubi ubi ada kan, ayah ni topa siang mung lah, siang mung lah. Nah tu kau sih sura dia, topa top pasu macam ni, no topa sura tu niau so. Tu siapa sih wakar le, tu yoga topa ni mah beri masuk, topa kau tu apa le so, tapi ni apa cai dah, topa ye anau tu apa cai dah. Pasal dia sama mama muda, nak kau ni tuai masuk, tapi ye mesti ni yang topa mo. Tapi memang topa gua, anak ni baru tak biru dua, cebilu sih. Di nak kau makan ni cebilu, kuda bimbi soyen no.
Lijin dada badada solution to dadan. Pazago shall to appear be medina council or delay down a window on my valley. Or Lijin de Varita in a toba man de lucian or dudo balogam at the camali. Say as you got, say good gas or pay, payan, libro, what jura catcher. Dining my amiens ocean by ye see the lay, but down a retain a gari very mamma sheer, no? A rockama. Chili imitan dore, chili lunch of that dore, chimian no shide, dure dara, jarro, mien she may, and a mienne dara, sin she may, and I'm your sense down in your tabanyas, or bayan sira jarro, your taro musel, dragon nebulo, bad downless or sima, sin singing, singing, singing to downy. And I pay you to a loom, may on to low tabby or toba doing, doing below shin, coo, coo be done, sin see me to a pinin, no, a pinin. တော်တော်လေးခရီးဝေးရောက်တာတော့ဘရင်တတိပြန်ရတော့ခေါင်းထဲမှာပြတ်သွားပြီဒါပေမဲ့လေးကျင်လက်တက်ကိုထောပတ်အနံ့တာပြန်ထွက်လာတော့တခါတိုင်းမှာဆရာစီဝေကနောက်ကိုလိုက်စေးဆိုတော့အဲ့ဒီမှာစင်တဲ့သွားတဲ့ဟာမရှိတော့ဆိုချင်းမြန်တော့လှုပ်လိုက်ရအချင်းမြန်တော့ကတော့လိုက်နိုင်တယ်လိုက်နိုင်မယ်မှားလိုက်တယ်ဘရင်ကနေပြီးတော့နေပေါ့နော်ဒီမင်းပေါ်ဆရာစီဝေကအင်မတန်တော်တယ်သူပေးတွေးတာမှန်တယ်မြန်ဘာ
ตัวเนี่ยเนาะพี่เชียงเนี่ยเนาะส่วนหลังชาวพี่ลาอะไรสุดท้ายนี่เลยเชียงจ้าเนาะเสียงสิบเก้าตุ้มมาสิเดสาดาวนี่ลาจุ้ยไปแม่มสาวแกล่ะส่วนลูกเชียงเลยที่สิบอยู่ที่เลยตลอดเราสาบอกพี่เราก็โอเรียสีตัดดาวส่วนสิบอยู่ที่เราก็เราเกี่ยวกับสิบเก้าเลยส่วนแกเราสิบอยู่ที่เรามันตุ้มเล็ดเลยเรามันเสียบไปอะไรเนี่ยเสียบไปเราตัวเทปไปเลยเด้อ อะไรอะไรเช่นนี้นู่นอะไรสิบวันที่เราเรียนรู้ภาษาบีฮีเต้าเลยมั้ยภาษาเต้าท้องเส้นในดวงตาบีใจยิ่งเข้าเลยดวงตาบีใจยิ่งเข้าไปเลยไอ้มาพาเลยไปยิ่งอยู่ตุกุลาไปเลยท้อสุดท้อปัสสุไม่เส้นเนี่ยสุดเลยท้อบัดดีกาวนามะกาวนาลูกจิมารูไม่เป็นรูปเช่นเลยใจเด็ดดูจักรเรากาวนาบ่ไม่ใจเด็ดดูจักรเรามะกาวมุสุยเนี่ยโลกาจิมาตรียารูปเช่นเปล่าใจดำไม่ใจดาว สอรี่ก้าวหน้ามาก้าวหน้าใจไม่ใจเนี่ยส่งเพียรู้ไม่อยากพูดสุดเลยจำเป็นต้องมาทำเลยเราก็เช่นใจตัวมาตรียารูปเช่นเปล่าเอเชนจีก้าวหน้ามาก้าวมุสุระพานะส่งเพียรมาเลยเด้ใจเด้ใจไม่ใจเนี่ยส่งเพียรู้ยามลาส่วนกูใจยังก้าวหน้ากูไม่ใจยังมาก้าวพูดเด้อะไรเสียรับพี่เด้ดีลูมาหอบพูดเด้เข้าไปเนาะใจไม่ใจเนี่ยส่งเพียรู้ ไม่เอาสิโรลาบีอะไรมาเก้ามือมาเก้ามือกูบานเนี่ยส่งเพียงมาเลยสิโรอะไรมาบาร์เดจะมาบดามาเนี่ยสัวเพียกะพ้นสูชิมพิอาทาเลยไล่จ้าบาจะมาบดาลาบีเนาะมาเก้ามือสุดาสั่งเลยอย่างนี้เชลัยบาเบียวดาดงสุดโดเดเราบาลีเลสีเดจมาเราบาลีมาจีโรเนาะ โจไลเมะมะกามุสุดาเอาเดจาวมาไลน์ตามเมะนับเด็ดลบีเดนเอามามะกามุสุดาลบีเดนเอามามีอะไรทูเซนนลงกูปูลาวซีเดเดเอียมิวเดอะทำไมเราไม่พยายามหาทับีลบีเดนเอามาเซนนลงกูปูลาวซีเดเดเอียมิวนับเด็ดเนี่ยเอาเดจาว ต้องเปลี่ยนลาเดอจูกูคันซายาเรอคามิวมาโดยาลิทูงูงูยูยูเนจีบีคันซายาดามิวกูพิบบอสิเดเดเนเชเอดามะกามูเปมะกามูสุดาบานเนจัยมเลสุยลูกปีเดอคามาเซกูปูลองสิเด ตัวงานนี่มะกาวจูรีเปลี่ยนลาเรคาจายเล่งงงูยูยูเนี่ยเจ็บีคันซายารามิวกูพิบอสิเดเดเอต้ามะกาวมูบาเปยาบีโนถ้าส่วนถ้ามะกาวมูเด definition กูธรรมบรามาพยาเชนเกลาบีเอามากาวมูสุดากาโตเรสวิโรปาลีเดโจไลเมเอามาไลน์จามเมนับเบติ ลบีเดนเอามามีอะไรทูมาไล่ดาลูบ้ามาปูบันเสียไม่ใช่บูเดยาบีโนติเชนับหนึ่งปาลิโอโจไลเมนับหนึ่ง
အကျိုးတရားရလာတဲ့အခါအကျိုးတရားရလာတဲ့အခါဝမ်းမြောက်ပျော်ရွှင်စွာခံစားရတဲ့အခါဆိုတာလေးကိုဆရာတော်ဖေရအခုစာအုပ်အစ်စ်ထုတ်ပါတယ်အဲ့ဒီမှာ correction လုပ်ပေးထားတယ်ဒါကောင်းမှုပဲတဲ့ဆိုအောက်မှာ line ထားလိုက်မယ်ကောင်းမှုနဲ့မကောင်းမှုကိုအနည်းနဲ့တားမြတ်စွာဘုရားကအဲ့ဒီလိုစံထားပြီးဟောထားပါတယ်ဆိုကြည့်ရမှာဓမ္မမေရှင်များဒါဆိုရင်ဓမ္မအဲ့တော့ဒီမှာကျမတို့ကဒီဘက်မှာဒါကြောင့်ကျမကဒီဘက်ဘေးမှာရေးလိုက်တယ်ဓမ္မပဒ၌ကောင်းမှုမကောင်းမှုကိုစံထားဟောပြခြင်းဒါဘုရားရှင်ရဲ့စံထားဟောပြခြင်းရေးလိုက်ပေါ့နော်ဓမ္မမေရှင်များအဲ့လေးဆိုရင်ကိုကပြန်ကြည့်လိုက်ရင်ဟောဒီအချက်ကလေးတွေငါသိသလားအမကြည့်ရသေးဘူးဆိုကြက်လိုက်မယ်ဓမ္မပဒမှာကောင်းမှုမကောင်းမှုနဲ့ပတ်သက်ပြီးစံထားဟောပြချက်ဆိုတာဖယားရှင်ပေါ့เนาะဒီမှာဒီနာလေးရေးလို့ရပါတယ်ဖယားရှင်ပေါ့မြတ်စွာဘုရားနဲ့ဖယားရှင်အတူတူပါပဲเนาะဖယားရှင်ဤစံထားဟောပြချက်ဒီစကားလုံးလေးကကျွန်မပြောဦးเนาะဒီမှာမြတ်စွာဘုရားဒီလိုစံထားပြီးဟောထားတာဆိုတဲ့ကြောင့်ကျွန်မစံထားဟောပြချက်လို့ရေးလိုက်တာဒါဆိုကျွန်မတို့တစ်ချက်ပြန်ကြည့်အောင်เนาะတူတူလိုက်ပြီးတော့ဖတ်မယ်เนาะဒီမှာမျိုးဆိုအတန်ထွက်ဖတ်เนาะဓမ္မပဒမှာမြတ်စွာဘုရားကဖွင့်ဆိုရှင်းပြထားတယ်မကောင်းမှုဆိုတာလုပ်ပြီးတဲ့နောက်မှစိတ်နှလုံးကိုပူလောင်စေတတ်တဲ့အရာမျိုးနံပါတ်1တုံ့ပြန်လာတဲ့အကျိုးကိုခံစားရတဲ့အခါမျိုးမှငိုငိုယိုယိုနဲ့ကြိတ်ပြီးခံစားရတာမျိုးကိုဖြစ်ပေါ်စေတတ်တယ်ဒါဟောတရားဆိုတဲ့စကားလုံးစာစာဟိုဟာနဲ့မရေးဘူးပေါ့နော်ဟိုဟောတရားဆိုတဲ့စကားနဲ့ကျမတို့ကအဲ့ဒါကိုစံမိုးဝဲမှာသွားပြီးတော့ဆရာတော်ဘုရားမေးတဲ့အခါကျတော့အဲ့ဒီလိုမျိုးကြီးစကားပြောနဲ့မရေးရအောင်နော်စာပြောစာနဲ့ရေးရမှာနော်ဒါဆိုဘယ်လိုရေးမလဲစာစာလို့ရေးဘယ်လိုရေးမလဲမကောင်းမှုဆိုတာလို့ပဲရေးမလဲမကောင်းမှုဆိုသည်မှလုတ်ပြီးသည့်နောက်၌ဟုတ်တယ်လားလုတ်ပြီးတဲ့ဆိုနေမှာလုတ်ပြီးသည့်နောက်၌စိတ်နှလုံးကိုပူပေါင်းစေတတ်သည့်အရာမျိုးဖြစ်ပါသည်ဟုတ်ပါလားပြီးတော့တုံ့ပြန်လာသည့်အကျိုးကိုခံစားရသည့်အခါငိုငိုယိုယိုနှင့်ကြိတ်ပြီးခံစားရသည်မျိုးကိုဖြစ်ပေါ်စေတတ်ပါသည်ဒါလေးရေးမှာပေါ့ဟာပြီနော်ရပြီနော်မြန်မာစာရေးတတ်တယ်နော်ထိုနည်းတူစွာကောင်းမှုကောင်းမှုဆိုသည်မှာလုတ်ပြီးတဲ့နောက်မှာမှားလိုက်တာလို့ဘာမှပူပန်စရာမရှိဘူးတဲ့အဲ့ဒါကိုမြန်စာလို့ဘလို့ဖြေမလဲကောင်းမှုဆိုသည်မှာလုတ်ပြီးသည့်နောက်၌မာဒီဟုမိသည့်အခါမျှပူပန်စရာမရှိသောတရားဖြစ်ပါသည်ဗောဟုတ်ဘူးလားပြီးတော့အကျိုးတရားရလာသည့်အခါဝမ်းမြောက်ပျော်ရွှင်စွာခံစားနိုင်ပါခံစားရပါသည်ရနော်ကွက်ကူလေးကျင့်နော်ဓမ္မမေဆွေများစာမွက်ဖြည့်တာကွက်ကူဖြည့်ရမှာဆိုတော့ဤကဲ့သို့ဓမ္မပဒ၌ကောင်းမှုနှင့်မကောင်းမှုကိုမြတ်စွာဘုရားကယခုကဲ့သို့စံထားဟောပြထားပါသည်ပေါ့ဟုတ်ပါလားဒါဆိုရင်ဘာလေးပြောမလဲနှစ်ချက်ကိုဘယ်လိုမှတ်လိုက်မလဲပထမတစ်ချက်ကအကြောင်းကိုပြောတာနောက်တစ်ခုကအကျိုးကိုပြောတာလေမကောင်းမှုဆိုတာအကြောင်းကလုံနေတဲ့လုံပြီးတဲ့အချိန်မှာစိတ်နှလုံးပူမှာဆိုမကောင်းကျိုးကလာတော့မှာဆိုပူပန်နေမှာပေါ့အဲ့ဒီမကောင်းကျိုးလာတဲ့အချိန်ကျတော့မကောင်းတဲ့အကျိုးတွေလာနေပြီဆိုတဲ့အတွေ့အကြုံကဘာဖြစ်လဲငုံငုံယိုယိုနဲ့ကြိတ်ပြီးခံစားရတယ်ဆိုတာစင်ရဲ့ပင်ပန်းစွာနဲ့ခံစားနေရတာမဟုတ်လားအကုသလဝိဘက်အနိဋ္ဌာယုံတွေကြုံနေရတာလေဒါမကောင်းကျိုးပေါ့မကောင်းကျိုးလုတ်ပြီးတော့လေငါမှားလိုက်တာငါဘရော့မကောင်းကျိုးများလာတော့မလဲဆိုဥစမ for example ဆိုပါဆိုအဇာတတ်မင်းသူ့ဖာကမီးတော့တတ်ပြီးသွားတဲ့အချိန်ကြတဲ့အခါမှာငါကိုလေဘရော့ညာငါသားလေးဟာတတ်မလဲဆိုပြီးအမြဲတမ်းစိတ်နှလုံးပူပန်နေရတယ်မိမှဆိုလို့ကျွန်မဒါလေးထစ်ထစ်ပြောတာလားဟုတ်ပြီနော်အဲ့တကယ်မကောင်းကျိုးတုံ့ပြန်လာတဲ့အကျိုးရလာပြန်တော့တယ်နောက်ဆုံးပါဖြစ်လဲအဲသူကပြောသလိုစင်စင်ရဲရဲခံစားရမှာဥပမာဒါအဇာတတ်မင်းကြီးတို့ဘာလို့ဒီမကောင်းအရှင်ဒေဝတ္တတို့ဘာလို့လဲကြည်ကြည်လိုက်ပေါ့အကုန်လုံးကဒီတိုင်းပဲပေါ့လောကကြီးမှာနော်ဒီတဘာဝကြီးပဲတွားတယ်ကောင်းတာကြတော့ကောင်းတာတွေကြတော့လှုပ်ပြီးတဲ့နောက်မှာကျေနပ်နေရတာမှားလိုက်တာတော့ဘာမှမရှိကျေနပ်ပြီးဝမ်းမြောက်နေတာပဲသူ့ရဲ့အကျိုးပေးလာပြီဆိုရင်လဲဘာဖြစ်လဲ
อะไรกูตลาวีเป็นสิ่งเช่นนั้นดีเปลี่ยวเปลี่ยวชื่นชื่นเนี่ยขันสานี่อะไรถ้าก้ามหูเนี่ยมาก้ามหูเปลี่ยวอาบาสุดท้ายไปปะเราเปลี่ยวเปลี่ยวเปลี่ยวยังอ๋อเราบีเรนเอามาสิ่งนั้นลงปุ๊บเป็นสิ่งตัวเดียสิ่งนั้นลงปุ๊บเป็นเนี่ยสานั่งได้ปะเข้าไปละก้ามามีเลี้ยงปิ้วมีเลี้ยงลูกนั่งได้พิเศษเลยอะไรดีก้ามหูเรามาก้ามหูล้อสิ่งมาก้ามหูไปปะ แต่ข้าจะไปเรื่อยๆมาโง่อยู่ๆเนี่ยจะไปรอดเอาอันจะไปรอดถ้าเราตีแขนไปรอดขันซานเนี่ยได้ที่กางจูกางหูแล้วมากางหูแล้วมากางจูไปเรื่อยๆจังทำมากางหูบ่ได้ไปบ่อะไรไปบ่เจ้าเมียนเจ้าเมียนจีด้วยเนี่ยพี่น้องทุนนี้ดูสักกางหูเลยที่เดินส่วนอันนั้นไปด้วยยี่ไปด้วยพี่อากูดูพี่เด็กรอดมอไปด้วยอันนั้นไล่ไปไล่จอแต่พี่ไปด้วย เอาล่ะส่วนกูดูเสียรูปยาต้องเตรียมรู้ไหมเกิดถ้าส่วนกูน่ะลอบาจีโดอาลอบาอาลอบาเสจิมไล่ไปไล่เนาะเราสามารถกูจะมารับเพี้ยเพี้ยเพี้ยตัวเองตัวเด็ดดาวอะไรอาลอบาลอบาเนี่ยเส้นจีนเบกะอาลอบาเลยกูลอบาจังเต็นฮาลูเสียรูปลอบาเนี่ยเส้นจีนเบกะอาลอบาโทษด้านเนี่ยเส้นจีนเบกะอาโทษด้า โมอันเนี่ยสังเกตเบกะอาโมฮาสุดาตีวีตีวีทาสกาลิอุเซโรพิยาฮูเบกะลอโรโมเนี่ยบิดอดีเบอาโลอาจอนอาโมสักเซสเซไลด์ยิมจิวเนาะเกลาบีอาโลบาสุดาไลด์ดาโรอาโลบาสุดาเลดเอกุนพุ่มเมลอบาเนี่ยสังเกตเบตยาอาโลบาสุดาเนาะ ลูกบ้านนี่สังเกตเป็นเดียบีจะมาเราเลดเอกุนลีไปเลยอยู่ไหมอ่ะลูกบ้านสุราลูกบ้านนี่สังเกตเป็นตบเดียเลดเอกุนไปเลยเราเลดเอกุนเนี่ยเท่าฉันไล่ดูไหมน้องสับเพื่อเด็กเข้าใจบีอ่ะลูกบ้านสุราไล่ตาบีที่นั่งมาเลดเอกุนไปบีลูกเสียนับเดียไล่ตาจ้าสุสุลล์นั่นเดียยิ่งสองเพื่อนับเดียโต ยี่สองเพื่อนับเบอร์โต้ด้วยดามูเมชิบูบีอากูตัวเมอาลอบาสุราเชนไลบีโรนับเบอร์ลีลุดเดเมอาด้วยดากินเนตบอดลีพิลลาบีซูยีอาทิเวดาเซมตานเนเซนจีลีเชนไลบีอากาเดจังเซตาปูบามูกาโยจาลาเดอะนับเบงา สอรี่นับเบอร์ลีบีไล่เปลี่ยนไล่เปลี่ยนตามเองมาด้วยดาราเนี่ยจะย้ายเนี่ยมาปูบันโอปูมาปูบันบูเกิดถ้าส่วนงาเชอาลอบาสุดาลอบาเนี่ยสังเกตมาตัวเดียดีเลยด้วยจังอาลอบาสุดานับเบอร์ดีส่งลงนั่นเดปีกันนั่นเดส่งลงนั่นเนี่ยปีกันนั่นเนี่ยจูไลจะมาเนี่ยเช็ดได้เลยเด แต่มาไม่ช่วยรู้ว่าเอาตูลายตูได้ทิ้งลายส่งลดานเนี่ยปีกันนั่นเนี่ยตูลาลูกเสียมาเลยเป็นลูกตูเนี่ยส่งลดสุราซาลงเย็นลายตัวดาปีกันเนี่ยสบานเนี่ยฮัลลากาจีเนี่ยสลบอยู่ละมั้งเส้นนั้นจียังส่งลดานเนี่ยปีกันนั่นตูลายังมาสักอะไรส่งลดานเนี่ยปีกันนั่นตูลาลูกตูดูเวลา ดูดูเวสุยขนาดเควสยามลงจะมาเควทาร์เลยส่งรถเดี๋ยวจะเบาส่งรถส่งรถเดี๋ยวจะเบาส่งรถก็มาชีเรียบีซีโบมาด้วยดาราส่งรถทาร์เขาบีโน่ก็บีซีมาก็มาชีทาร์เลยก็ไปทาร์เลยเวจีอุตส่าห์เดินหน้าบีซีดอลละก้า เงื่อนเจี๊ยวเงื่อนเจี๊ยวดอลละก้าน้อบีซีอุตส่าห์ดอลละก้าก็ตาดมีเสน่ห์อยู่ดอลละก้าก็เลยชี้เองอ่ะตัวอีตาโก้ดอลละก้าก็อัดโก้ดอลละก้าไม่ด้วยตาทายเอร่าส่งลอตาไม่ด้วยเรื่องด้วยจ้าลูซี่เรื่องตัวลาดาวยี่ปีไหนเนี่ยฮู้ล่ะถ้าจะส่งลอตเตอร์สุราก้า ด้วยดามูกุส่งทาร์ลอบาจารอด้วยนี่ละมาส่งลงไหนมาส่งลงไหนเนี่ยด้วยจ้ามาปีไหนฮู้ล่ะอาลอบาจารอ
Dwey da mu gu sun ta re a dwey a chay me yue bhe nai ne. Ho la. Era o sun na di dani a pin pion sa ga be mo bu la. Sa ga bo to ma me sui mi. Ti nan si zi ni ti ma dwey ro sun nai ne. No, da na bre sa ga. Da da mi di ma dwey u sun ta re. Bouda bre sa ga. Sa ni mi a di u ma dwey u sun ta re. Bria bre sa ga. Leche inga adui dhari matwe wu son thare inga brisa ka. Nao song atat dao ma matwe wu son thare ziwita brisa ka. So jamaru jizu roche miya swafiyati. Son jinji nga ba swa. Son ne so ra matwe ra. Eri aloba di. Matloba ka nyika de. Aloba ka manjika pu son thare atwe peka nain de. Era dana pietwa vipo. How the la? How be no? How so la? That's all. Son lo nine day di number di a che ma lai da. Number ni bacon nine day. Ma du no? That's all. Jamal wa say te ma li. O da na so la son jay bacon lu den jim pi ba di so son jay da ne son lo da ma du li. Son jay da ne son lo da ma du li. How la? Son jay da ne son lo da ma du no? Son jay da so la le. โอ้เป้ดาเนี่ยอดุๆเว้ยเลยส่นเจ๋เรโกเนี่ยนึ่งเนี่ยดูจ้ะส่นเจ๋เรโกเนี่ยแทนดูจ้ะรอเป้เรโกเนี่ยเนี่ยนานจ้ะรอหลุเลยเลยส่นเจ๋เป้กันหลุแทนน่ะตะกรุเนาะส่นเจ๋น่ะบ่งเนาะส่นหลดตาส่นหลดตาตะตะแต่จังพะยาสาล่ะเลยเป้บัวอิญล่ะส่นหลดไหนน่ะอิญล่ะส่นหลดไหนน่ะอิญแต่มาไม่เสร็จแต่จังเซอร์พะยายีดะไปกองน่ะอะจังแต่มาไม่เสร็จไอ้เฉกเลยมีนซีจินลุ Sama pshilu chen, alu bazi chen lu jaman te biola. Nambat diga son lo de. Pao son la, dwe da mu gu son ta la. Nabo bao de no. Yang dwe da mu son ta re du di a che ma yue bhe nain de. Dwe da mu gu ma son ta yin ma bhe nain bu. Da jang nambat di son la. Apo ma ye ta dwe da mu son la. Son la, dwe da mu son ta la. แต่ยังส่วนลดดีส่วนลดเดือดสุดเลยที่บอกมาตัวดามุสอะไรมีอย่างยิ่งท่าตัวดามุส่วนท่าละตัวดามุไม่ใช่แต่ยังส่วนลดไหนดีอารมณ์สุดาส่วนลดไหนดีนั่นเป็นเนี่ยเป็นการไหนดีนั่นเป็นเลยอะไรลูกตัวดามุไม่ใช่บุเออ ส่วนลดเด็กเป็นการเนี่ยสุรานับแต่ตรงนี้เนี่ยเป็นตัวดามุไม่ใช่หรอกล่ะบ่เขาล่าเช่นแต่ช่วงเปิดเราเปิดเลยตัวดามุสิ่งนี้ก็เปิดเราเลยก็เปิดได้ด้วยตรงสิ่งนั้นสิ่งนั้นไม่ใช่หรอกล่ะใช่เลยอะไรตัวดามุนี่เนี่ยดีแล้วเลยเสียรพิยาจะมีเราลูเรดิงอ่ะจะมีเรากู้ตัวยาวไว้เปิดผ่านนอพิยา ชิมยาเปียบานอเปียสัตว์ตัวดำมุสีลูกเสียรพิยาในบริโภคยี่ลาอุซินเดบาเปย์ไลน์มาใจดอกเลยมันเลยดีฮะดีเต็งงามยาเนเนย์ยามยามมาลูมันเลยมันดันซีจีราลูกค้าบาเบ่ฮออะไรบาเบ่เลยตัวดาราเราเด็กเกอร์ลูบีบีสโลเช่ตัวดำมุสีเอาเนาะตาลูกแกบอกกูฉันน่ะตัวบาซีสุดเลยใส่ทุกเวชยามะส่งเราไหมส่งเราเดี๋ยวจะเซอร์รี่จะเราเปย์ดำหมดดอกลูเดนไหมลูเดนไหนเนี่ยเปย์ลูเปย์กูเกย์สามหมดดอก วิญญาณที่พิเศษวิญญาณที่พิเศษเนาะฮัลโหลแต่ชาติยาวกูเปย์เปย์มาด้วยได้ยาวอันนี้ตัวพ่อพี่อันนั้นเลี้ยงจริงกูอยู่อ่ะมาอย่างอันนั้นเลี้ยงจริงมาอยู่ลูกเสียงเลี้ยงจริงสิมันอย่างจะมาดูเลี้ยงจริงอันนั้นตั้งแต่เราจูซาร์เลยกูเปย์ไล่เปย์กูจ่ายเงินเปย์เปย์นั่งส่งอันนี้ลูกอะไรลูกส่วนไหนกูเชื่อไม่บ่งเนี่ยเท่เลยกูพามาเชื่อกูรู้มาเปียดว่ากูเปย์ไล่ได้ไหมเนาะกูช่วยไล่เด้ทีเดียวเดี๋ยวมาเก่าแต่ตุ้มยาเ
ကျင်းနဲ့နဲ့ပဲဘာမှဖြစ်ကိုကိုကိစ္စမဟုတ်တော့အကြောင်းတွေ့တာမှုမရှိရဘူးတဲ့နံပါတ်၄လာပြီတွေ့တာမှုကင်းတဲ့သဘောလေးဖြစ်လာရင်ဘာဖြစ်လဲပူပန်မှုတွေလျော့လာတယ်တဲ့အဲ့ဒါဟုတ်တာပေါ့ဟုတ်တယ်လားအဲ့မနံကောင်းတဲ့ကြည့်စင်တော့ဟဲ့လားပြီးရင်နံပါတ်၅မတွေ့တာနာနဲ့တပြိုင်နဲ့မပူပန်ရတော့ဘူးတဲ့ပူပန်မှုကလျော့လာတယ်နော်ဒီမှာအဲ့ဒီနှစ်ချက်ကလေးနဲ့၅တူမယ်
Kine the bolly pilabi so yin, Puba muri yo jala te.
number 5 จ้ะတော့မတွေ့တာတာနဲ့တပြိုင်နဲ့မပူပန်ရမတူရောလာတာရဲ့เนาะမပူတော့တာနှစ်ချက်အဲ့ဒါဆရာတော်ကထပ်ဟောတာအဲကြောင့်ကျွန်မ၄ချက်၅ချက်ခွဲပလိုက်တာသဘောပေါက်တယ်เนาะအဲ့လိုဆိုရင်လေဒါလေးကဆရာတော်ပေးခြင်းနဲ့ message လေးရသွားပြီညပြီเนาะဒီမှာမေးရှင်းမြန်ဒါအလောဘတိဘယ်နှစ်ချက်လဲငါချက်ပြန်ပြောအောင် Solo 90 Pika 90 number 2 3 တွေ့တာမှုမရှိဘူးစွန့်လွတ်ပေးကနဲ့တွေ့တာမှုမရှိတော့တွေ့တာကင်းတဲ့သဘောလေးဖြစ်လာပြီဆိုရင်ပူပန်မှုတွေရောကြလာပြီတွေ့တာမတွေ့တာတာနဲ့တပြိုင်နဲ့မပူပန်ရဘူးတဲ့ဒါပဲညပြီနော်ကဲဒါဆိုရင်ဆိုပါစို့တဲ့အမှန်လာပြီဥပမာလက်တွေ့ခွင့်ဖွင့်မယ်လိုင်း တာပါအယောင်လေးချက်နိုင်ချက်ပါပစ္စည်းဥစ္စာကိုတိတ်နှမျောတဲ့ပုဂ္ဂိုလ်တဲ့ဒါတယောက်ပြီးရင်အောက်ကြရင်ပစ္စည်းဥစ္စာကိုเนาะအဲ့ဒီနှမျောတဲ့ပုဂ္ဂိုလ်နဲ့တွေ့တာတဲ့ပုဂ္ဂိုလ်เนาะမတွေ့တာတဲ့ပုဂ္ဂိုလ်နှစ်ချက်သူညွှန်ပြတော့မယ်အဲ့တော့နှမျောနှစ်ယောက်ပြောမယ်ဒါပစ္စည်းဥစ္စာကိုတိတ်နှမျောတဲ့ပုဂ္ဂိုလ်လိုင်းတာတာနှမျောတယ်ဆိုတာတဲ့ကိုယ့်ပစ္စည်
ne, biro lain bianta, tobi si boma, atong biu lao yo ne, tei madue dare bogo, bogo, ne yang biu biame. Pisi osa bo, tei nemiore du, rostei nemiore du surao, majue le bapiele, sonzo memene, tei due dare bogo, bo, tu due. Pisi osa bo, ma sonzo memene, tei due darao, palucole, nemiore lu dona mala. Eri bogo yere, pisi bo, ma don biu yo lao pe, tei madue dare bogo, ne yang kompe biaro. Yamio me, pisi osari bo, ma, Songzo memene, tei due da biro, nemiore bogo de uye, eri pisigo, toyo me donne, madue de tu. Tao gukima ba donne. Don sue de, suresagalo diabula. Pisigo, donne, donne, suele, suede, tu di, a boga, nemiore due da de tu bo. Pisigo, toyo me donne, ma sue de tu. Don sway do ne, don be do, masuede do, tabe. And now, be see, so ra, don bo la, sway bo la. Don bo be, masway up, ooh. Don bo sha ta. Don bo sha, hold that. Don in bibi bo, don lo ya in bibi bo, sway mataya, damn it, a chua, a ribo, ma, dre dre da dan, sway tare, she did, et al, nemiore, ludoma. And don be do, sway, sway is our body.Sway the sway the sura, sway land out, you tara li. Sway lana, sway ni nida, how de la. No sway gun nida, so tara, and I de yego bioin, law by a degree we mobula. Jump ye see it about what, don't boo. Any bo mama, dre dam who got dwine, sway up she dwabi, and I'll wear by pile. So memene, they dre dare, bogo, go, and I don't sway do bo.Now they all got jarab, you see, Boma, I don't view you, Labe, she de, they madre dare, bogo. Eddie na uhare, you see, go, a jump you be. Save shit, dajin, do me do me, yes, or question type to Kulabi, bo. Me, yes, no, Eddie bogo, na udi, top ye see, go, a jump you be, or save shit, dajin, do me do lo, yo, yen. Papi, let's let the go and point on my boy.Dwere duga bapimle, doga laroma, bo, madwere duga, doga malau, dabian wimmy, bo, hold the laro, she question a bale, let the grim point, dre dare bogu ga, doga pite, so memene, kala, dre dare bogu ga, adibisi, ne, silae, doga pite, madre dare bogu ga, doga ma pipu de, tabe, hold la, let the grim be lame, and now let it, no, I am busy, you don't you may don't eh.哦，贵的的，大把哇，贵嘛呗哩，好的啦，大把不，也是现在，啊啦，啊，也是他们，第二天要收伢的，是啦嘞，干洗路收那不，干工弄嘞，贵多钱嘛不，为了啦，把皮嘞，工啊，地多不呗，他们有的那老米也多呢啦，喏，大把，啊，你路那老多那嘞多啊，
ရှိတဲ့အချိန်ကိုတန်ဖိုးထားမယ်ရှိတဲ့ပစ္စည်းကိုလည်းအဲ့တိုင်းပဲသုံးမယ်ထားအောင်နောင်တွဲဘာအတွဲဆိုတာမရှိတော့သူကနေသူအဲ့ဒါလေးအကျင့်ဆိုတာလုပ်ယူရတယ်ဓမ္မမေဆွေမေနော်အဲ့ဒါမျိုးယူရမှာအဲ့တော့ဘာဖြစ်လဲဆိုတော့တွေ့တာလုံးနဲ့သူကဒုက္ခဖြစ်တယ်မတွေ့တာလည်းပုဂ္ဂိုလ်ကဒုက္ခမဖြစ်ဘူးတဲ့အေးအေးဆေးဆေးနဲ့ဘာမှမဖြစ်ဘူးတဲ့တိတ်တွေ့တာလုံးလို့ရှ
ตาดมีรวยบ่มาตวยดาเรตุกาปิสสีบ่มาตวยดาเรตุกาตอกะผิดเมปิสสีมาไม่ตวยดาเรตุกาตอกะไม่ผิดพูตาดมีสิดาเจตุตุตาดมีบ่มาตึกตวยดาเรตุเนตาดมีอุตึกไม่ตวยดาเรตุเสียรพะเอามาอุปมาตาบาลิเมเสร็จจิเมมีกินรวยมาเลเดตาดมีรวยบ่มาตึกฉิดเดปกโกหาอตวยดาตึกจีโลชีเนตอกะบูจีเดดาเตยะติเผ็ด แต่ช่วงมีบ้าก็มันเดินเราไปตาดมีรวยบ่มาท้าเด้ทาเกเรมีเงินพาเงินหาเลยตีบีโตกามาผิดผู้บ่เลยตัวดูเนเจอร์บีตัวอยู่เลยยาวปีลูกพี่ตีหน่ายเด้เลยทาเลียกเดาเล่าสูนาเลยเลยบ่เนาะเดาเล่ากันจีเซียมลูเราได้มาเลยโอ้ไปตรงอันเลยล้อบ้านเนี่ยบัดเดบีเปลี่ยนเลยค่ะมาเซอร์ฟิอันนี่อาเปลี่ยนมันมีละตาดมีเนี่ยมีบ้ามีบ้านเนี่ยตาดมีพี่สีกาเนี่ยพี่สีสีละสุดจะมาเยี่ยบีทาเลย มาเปลี่ยนจีไหมแต่เจ้าเสียรพี่เอามันมาเลยล้อบาลเลยล้อบาลเนี่ยบัดเดลเลยอุบะมามาเลยแต่ยุ่ยจีเลยดูส่วนสุดเลยมีบารียาตาดมีเนี่ยบัดเดลเลยเช่นเดิมลูกเอ็มยังยังยาวสุดเดี๋ยวมีสุดจุดเลยมันละก้าชีสุดจะมาดูเป็นมาอันนั้นสุดสบายเท่ามาเว้นตัวเลยเปลี่ยนชาลุยเออเบี้ยมาลุยเลยยาตัวเบี้ยเลยแต่เจ้าที่มันจะมายีทาร์ล้อบามาปีโตเปลี่ยนตัวมีอุบะมาติ มีบ้าตาดมีอุบะมาเนี่ยก้าแต่มาบอกยี่สิบสี่เลยเด็กคนนี้มาชิดูเขาละอากูเลดีมาเลยอาลอบาบ่อาลอบาไปดูเบียดนามยาลุยี่สิบลูละอาลอบามาดีมาเลยลอบามาไปดูเบียดนามยาลุดาลอบาอุยยาเลยอาลอบาจ้ารออาลอบามาไปดูเบียดนามยาลุยี่บุลูลาลุเบียดนาสุราบาอุบิโอราเลย อ่ะพี่เดียวพี่โอราเลยอ่ะพี่สุราบ่าวพี่โอราเลยมาเก่าอยู่เรื่อยๆสั่งมาราเลยอ่ะล้อมาสุรามาเก่าอยู่เตะสั่งมาเรามาหมดอ่ะอากูดูสุราลงนี่เลยเฉยมาเลยบาปเลยลูกบีเรนน่าลงนี่เลยเฉยเลยมาเก่าลูกบีเองเลยส่วนใหญ่จังจ่าเดี๋ยวมาบารามาหอนทาร์เลยมาเก่าเนี่ยจูบยันบีเองเลยเจ้ยเจ้ยบีโรฮะล่ะเจ้ยเจ้ยบีโรเจ้ยไม่บีโรงัวเลยสักกูดูสุราจ้ารอ เราบีเรนเอามาเลยเส้นนั้นเราเอเจนเลยปีลูกจูบยันลาจูบยันเนี่ยจูบลายเลยฉันได้เลยสรุปอาลอบะทำไมเวลาอันนี้เนี่ยเทจิโลเชนลงนี่เลยเราบีเรนเอามาเลยพาพี่เลยเส้นนั้นเราเอเจนเลยจูบยันเนี่ยจูบลายเลยสรุปอะไรอะไรเปลี่ยนเราอยู่ว่ามันเนาะโอซาลูยังอ่ะทำไมเวลามาที่เนี่ยจังอ่ะจะเจียมไม่ได้อารมณ์ไม่ค่อยเนาะกูด่ากูลอบะก่อนไปเปลี่ยนเปล่าถ้าส่วนกูอาลอบะเราอาลอบะสัตว์ทาวพี่เนี่ย อาลอบาสัตว์ทาวพี่อาลอบามาเลยที่ได้ไม่ใช่มาวันนี้มาตัวไปรอลอบามาไปดูเบียดนามยาพี่เด็ดจุดที่นี่มาเลยอุปมาลีปีทาร์มาจุดดาราพี่เด็ดจุดที่นี่มาเลยอุปมามีบ้ามีบ้านเนี่ยตาดมีเว้ยโฮมาโรฮันจารุเซียรพี่อามีบ้าอย่างเบียวบีโรมาพี่สิวพี่เลยกูที่มาเซียรพี่อาปอมาอุปมาเนี่ยเนี่ยนั่นเป็นที่ก้าพี่สิวโฮมามาจุดดาร์ลอนเนี่ยดูเนี่ยมาจุดเรดูเอ๋อลูลีเวชูเม่เด็กค่ะนั่นเป็นที่ก้าตาดมีบ่มา เนาะที่ได้ไหมจุดจาร์เรมีบ้านเนี่ยมาจุดเรมีบ้านเอ้ยลูลิมาทาร์เลยเด้อจะมาเราสับไพ่ลูเอพัดตัวเลยสุดเราสุดยาตัวเลยเรามีเกมมามีบ้านเรามีเกมลูกก็ยีทาร์เนาะมีเกมบ่เนาะแล้วส่วนมีเกมด้วยมาเลยตาดมีด้วยบ่ได้เช็ดได้ปกูฮะจุดจาร์ได้จีโลเชนตัวกับปูจีเลย อย่างนี้ที่มาแล้วมีบ้างอย่างว่าแต่ช่วงมีบ้างมันจะเล่าไปตาดมีรู้มาทาร์เลยทาร์เลยมีเงินพักเงินฮะแต่บีโตกามาพิพูเลยตัวดูนี่เดบีตัวเล็กอยู่ยาวบีลูกพี่ได้ไหนเนี่ยอาลอบาสุเรดีดบอดีนักขันยันตบีอาลอบาสุเรดีดบอดีอะมีมีขนาดมาพิลลาระเนี่ยจะเปลี่ยนเนี่ย
Kaung thaa dee go sinsa dee dee, amyaa o kunyi bo sinsa dee, pa wenjin go kunyi bo sinsa dee, sure dwe. Kutumaa me shi ra alma, a loba sure dabo dee a mimi dana ma pita ne dabyai ne, namba ngaa, kaung thaa dee sinsa dee so, ngaa lo jama talai dee so ro, apo ma. Taa so, taa namba chao phe bhi bo no, taa namba chao, a loba ne pata yin, taa liu namba chao lo talai. Taa lo chao le se a ma so, apo ma ji yin, Aloba Pilabi, so ye never did son lot nine, never need bacon nine, never don't dread damu machine, never lay dread again at the bolly Pilabi, so ye buba mu yo lari, Madre Raro ran at Debian and Mabuba yaw, never chop. Aloba Pilabi, so ye, Gonda Debe Sinsari, Pari Gonale, a meow, good nibu Sinsari, a bawinti, and good nibu Sins, Aloba and Batan, chop chessy. Hope you know. And as Robai say, Davy, Majan, no, Bono, Serapia, oh, Hoja Tari, Ovarari, Jamaru, Ute Bansin, Bidale, Piedavi, but not good alone, Nari Malet, things say Bida Piedavi, let do it, Jinjan, Kamale, Taka, Taka, Mai, Ali, Jinjan, Bida Piedama, but Titi Yabi. Yabi, not Mammy Sumi. That's what Yam Yogia. I love us, read the body and a Batavi, Yogia. I love us, Ralova, a sentiment, or housing in a joint. Lova is sending me, Piedo, I love I, two judges do, Biobia, Balubio, never did. Solo Naimari, Nebani, Began Naimari, Nebato, Dredamu Mashi Babu, a Dreda Gina, Gio Libe, Gine the Bolly Tibi Surane, Bubam, who Yoja Lavare, Nebanga, Madreda Rorane, Debiane, Mabuban Yaro, Babi, Alova Sure, the Body Ali, Mimi Kanama, Pilavi Surane, Gaunao Sinsara, Tela, a Miao Gunibu, a meow gunibo, Bawenjin, gunibo, Sinsari, Hogala, a meow, song, yet la nina bo. That's a pea long no ruba, gono, I am beauty to the boy, Mobula. The yabi no, and I be in line be like ba. Be a loba, be da be so to. A to dago, sepo ye, man, I'm in a pejan or a son, canna name, no?